လူတွေကကျမောင်းနဲ့တွေ့မင်းရှင်တာတစ်ခုပဲရှင်ဘလူဖြစ်ပြီးလူဘွားမျိုးရောက်လာတယ်နောက်တစ်ခုကဒီဘွားတည်းရတယ်ဘာလို့ရုံမထွက်သေးရလဲသူမွေးထားတဲ့ခွေးတကောင်နဲ့စားတူစားရစားကျမောင်းလိုမိမမျိုးတွေနဲ့ကြားတော့တဝိုင်းနဲ့တော့တူတူစားကြံကြလူလူချင်းတူတူဘာလို့လို့ခွဲခြားစံခံတူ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 ကောင်းကင်မလာကျမမစက်မိမဲ့ကာသန့်မှန်နေမရဲ့ငှားတော့လိုက်အိမ်မဆီထားကောင်းတဲ့လူတွေတော်တော်များကျမတို့ဆိုရှောင်သွားကြရပါမယ်ဘာကြောင့်များလဲชอบอีจังนะฮะเสียก้าวอยู่อ่ะจู่ต้องไปอยู่อ่ะนี่บ้างเหรออกุลองซาเกซาอုံးน้องไม่ရှိတယ်တလိပ်ဆုံးအားကိုရတာကျွန်တော်သိပြီးမလားဟုတ်ရားခင်ဗျားလည်းကျွန်တော်နောက်တစ်ပွဲတော့ထပ်လွှဲခြင်းလေဟိုမိတ်ဆွေရလူပွဲမျိုးစင်လို့ခြင်းခင်ဗျားလည်းကျွန်တော်နှစ်ယောက်ရှိုးရိုက်ခြင်းလေဗျာအဲ့ဒါမှအတုံးလို့ရပါဗျာမစ်စီသူကဟိုရဲ့တော့မကျွမ်းဘူးဗျာဟိုဒါပေမဲ့ဟိုမစ်စီရရှုံးတော့မနေတော့ဘူးလေအဲဒါမှမဟုတ်သူကဟိုနိုင်တဲ့ပစံကိုတို့ဝက်ရှုံးတယ်ပြည်ရှုံးတော့နိုင်တာအရေးမကြီးပါဘူးဗျာဒါလေးသုံးနေပါဖာရပါမစ်စီဗျာဟာရပါလေဗျာကဲပတ်စံလဲကုန်သွားပြီဆိုတော့လှန်လိုက်တော့မယ်ဗျာသုံးလုံးဗျာသုံးလုံးကဲဒီထဲတော့ခင်ဗျားမနိုင်နိုင်တော့ပါဘူးနေပါဦးခင်ဗျားတို့ကြောနေပါဦးခင်ဗျားတို့ကြောဟုတ်ခင်ဗျားမဘာဘူးမဘာလို့လဲဗျာအပူတော့မပါဘူးဗျာဒီမှာလမ်းလျှောက်ပါဘာပါလဲဗျာခင်ဗျားတို့ကြောဟေးခင်ဗျားဗျာဟမ်ကျက်ဝိုင်းမှာရှုံးလို့ခဲမရှုံကြီးလေးထပ်ပြီးပြန်ရမလို့ကြိုးစားကြည့်။ခင်ဗျားတို့တော့မပါဘူး။ခုတော့ကြောင့်သူတို့အကျိုးကြီးရမ်းများလေးမဆက်လို့တော့ကြောပါဗျာတော့ကြောခင်ဗျားတို့လိုမျိုးမှမကြော်ပြမဲ့တော့မှာတော့ကြော်တီးရပါမယ်။ကျုပ်တို့ကမျိုးနဲ့ယူနဲ့ချားတာဒီအိမ်ဘယ်လောက်တန်တယ်ဆိုတာခင်ဗျားသိပါတယ်ဟုတ်ကြုံချုံလာတာလေဒီရဲ့တော့ဘူတော့မရှိသေးပါဘူးဖလီဖီရဲ့ဥမကြည့်ကြအောင်မာရုပ်ချဖေးရိုက်နေပြီအော်ဖီရဲ့အရင်တော့တော့ဖေးရိုက်တာသူရဲ့နေ့စဉ်အလုပ်ပဲအောင်ဘာစမ်းလို့ဖီဖီရဲ့ဟိုဒီတကစမ်းနေသူမြေမာတော်တော်ကိုရှုံးနေတာဒီကမှထတ်ချုံနေလေမာအင်းကိုမစက်ချုံနေရောင်းတော့ပြန်ပို့ဒီတိလာဟုတ်လားဘာလို့ဖြစ်နေလဲဘလို့ကြောကျုပ်ကငွေထပ်ထုတ်ပေးဗျာကျုပ်ခမ ्या ကိုရှုံးသွားရင်ဒီအိမ်နဲ့ချမ်းယူခမ ्या ကိုလက်မှတ်ထိုးလိုက်လို့
ကိုတော့ကြောက်ဘုမာနဲ့လို့ပါဗျာတော့ကြောက်ယောက်ျားပါဗျာတော့ကြောက်ရဲ့ရာဇဝင်မှာသူများမွေကိုချီရပြီးပြန်မဆက်ဘူးဆိုတာသုံးစားမရှိဘူးဘာလဲစောဘာလဲစောဘာလဲဘယ်ရဲ့ဘယ်မှာပြောလို့ရတယ်လို့လဲတော့ရမှာမဟုတ်ဘူးမီးရီးယားဖြစ်စီယူဘယ်ရင်နဲ့ပေးစားမာတပီတီလာအဲ့လေပုဒ်ကမေဘီရဲ့တိုက်လုံးကျွားတယ်ဒီလူလူမျိုးမှာတိုက်တင်နေတော့ကတော့ရောဟဲ့လို့လေဟောကျွန်တော်ထပ်ပြောပြဒီမှာကြည့်ဗျာဒီတစ်ခါတော့ run ကြည့်ဗျာ run ဒီမှာဗျာချုပ်ကတော့ဟောက်ဗျာကဲအင်းနေဗျာဒီခါချုပ်စားရစ်စိတ်မကောင်းပါဘူးပူတော့ကြော်ဗျာအိမ်ကူပြည်လောက်ကနေတူဟဲ့ဒီလိုပါဆက်လို့ဖေးဗျာချုပ်ကကံသမားဆိုတော့လေညံသမားတွေကိုပဲမိပါမယ်ဗျာခမားတို့ကနေတကာလှဲ့နေတဲ့လောင်းစားသမားတွေဆိုတော့ကတော့ပညာဆုံးတာပေါ့သူကတော့လေကြီးလိုရိုးရိုးပဲဗျခင်ဗျားတို့လည်းမဆန်းတဲ့ဒီမှာကိုတော့ကျော်လောကမှာရိုးရိုးဆန်းဆန်းတူတူကန်ကန်ပေါင်းနဲ့တောက်ပါအဓိကပဲကျုပ်ရောက်ကြပါဗျာကျုပ်ကလေးတိုင်းခင်ဗျားကိုလက်မှတ်တူပြီးခင်ဗျားပြေပြေတကယ်ပေါ့ဗျာခင်ဗျားစာချုပ်တော့ဝယ်လိုက်အခုကျုပ်လက်မှတ်ထိုးပေးလိုက်ကြိုက်တယ်ရောဟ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 ာအေးပေါင်းလို့စိတ်ကြောင်းလို့တမုန်းထားရနော်ကိုတော်တော်လိုမိသားစုရှမ်းနေအေးကြောင်းလို့ဟဲ့တော်ကြော်ဗျာတော်ကြော်အချိန်နေမဲ့မဟုတ်စေပေပေပဲကျွဲတော့ကြံအဲ့လိုဖြစ်ခင်တော့ကောင်းတော့ဗျာသူကခြိမဲ့နေနေဖြစ်မှာဆိုဘူးဟာကိုတော်ကြော်ဟိုကိုတော်ကြော်ဒီအိမ်ကနေပြီးတော့နောက်ဆုံးဘယ်လိုထုတ်ပြစမလဲကျောက်ကလူပြဗျာမနဲ့ပြပဲဆေးပြမယ်ဗျာဟာအဲဒါဆိုရင်ကျုပ်မနဲ့ပြအေးတော့လာပြီးရပြီဗောအခုယူသွားလဲရတယ်ဟာလေးစွာတော့ပြန်ပြီဗျာနေစားလဲဗျာဟဲ့ကျုပ်ကိုလည်းရိပ်မနေနဲ့ဗျာလူမိုက်ကိုမကြောက်ပါဘူးဖဲရှုံတဲ့လူကိုကြောက်ရတယ်ဆိုတော့ခင်ဗျားမကြောက်ဘူးလားခင်ဗျားခင်ဗျားထွက်သွားဗျာထွက်သွားထွက်သွားမယ်ကိုတော့ကြောက်ရဲ့ဒီမှာဟဲ့ဒီ
မလက်ဖြန်တာခမည်းဒီရင်ကနောက်ဆုံးထားပြီးထွက်ဖို့မင်းနေတော့နောက်မှကျုပ်ဆုံးဆိုတယ်ဟဲ့ကျုပ်ကကျုပ်ကလေးကိုကျုပ်တီးတယ်ဗျာခမည်းကိုဆွဆွားဗျာထွက်သွားโจโจไม่ได้หรอกพี่รู้เองโทษซะเลยอ่ะแพ้วะครับซะแล้วทําไมมาเปลี่ยนใจพี่โอ้จ้องๆจ๋าเปียยอกจ๋าลุกเย็นคันเย็นค่าน่ะมีเจียวไม่บังกว่าตะหน่วยกินติเสบปูรู้ว่าทุกข์ยอกจ๋าพี่กว่าจกคุณเนเน่นี่บ้าแล้วขะมะเสียดีสกาจ้าเนี่ยพี่บ่ခင်ဗျားတို့ငါနေလို့လားခင်ဗျားငါနေလို့လားခင်ဗျားတို့ငါနေခဲ့လို့လားဟုတ်ထားတော့ရှင်ဒီလိုစကားမျိုးမပြောပါနဲ့ဖေရရှင့်မသားသမီးလို့သဘောထားပြီးမိဘတို့စုံပါနေတာဘာမိပါလဲရောက်ခါမှာရောက်ခါမှာပဲမချမ်းသာလို့နေနေငါ့ကိုတပေါက်တူခဲ့တာလက်တည်ရဲ့လားငါဘယ်တော့ခဲစီးရစီးလက်ကောင်းနေတော့ငါသားနေရဘာရှင်မဆိုင်မောင်းတိုင်းမပြောနဲ့နော်ပြောတော့ပါဖြစ်လားဟောမပြောနဲ့တော့ပြောရမလားဟိုဒီမိဘပြောလားမင်းမကြောเสียตัวรู้ดิต้องสอบไปเก็บออกมั้ยเสียเออไม่ต้องดิแม่งงาต้องสอบไปเอาหนูหนูหาหลูดิมาหมดเสียจนเราก็บรุหลูมาหมดป่าวเสียเยอะกูเลยเสียไอ้อ่อมมีหมู่กုံปิ้วเนี่ยจนเราก็แน่ๆแล้วส่งเจ๊เก็บออกเสียเยอะโหป่ะเสียเยอะกูเสียไหนเนาะดิอจีนเนาะเสียลึกๆซะแล้วจนเราเนี่ยตีเลยด่าတော့กว่า तू อ้าหลู तू คันอ่ะคันหมดกว่าแกแล้วงี้กูสั่งได้แกไม่ต้องอ่อนไปนะฮ่าเสียเยอะเสียอ่ะငါခေါ်နေမကြဘူးလားဘာလို့တော့ဘာလို့ငါရက်တော့နေအမီးလောက်ပြန်မှာမသိဘူးလားဟာသမင်းအိုးတော့မတည်ရသေးဘူးအခုမှမိုးလင်းရုံပဲရှိသေးတယ်ရှင်ကရက်တော့တော့မလို့လားဟုတ်တယ်သမင်းအိုးတော်တော့ထဲမနဲ့လိုက်ရှာနေတာရှင်ကတော့နားလေလားအုံးမအုံးမနေရအေးကြီးရခိုင်ဘွားနဲ့တတိတန်းတေကတော့ဒီလေးသာမဖြစ်ပါဘူးအခုအိမ်နေဆံဝါရောက်မှာနေလေးသံပြောင်းနေရလားဒီမှာကိုတော်ကြောရှင်နဲ့ကျမနဲ့ပေါင်းလာတဲ့တတန်းတစ်လျှောက်မှာရှင်ဘလောက်ပဲချမ်းသာခဲ့ချမ်းသာခဲ့ကျမဗာမြန်းတုံးခဲ့ရလို့လေရှင်နှိမ့်ဆက်သမျှထောင်ပဲကျမခံခဲ့ရလေဒီလောက်ဆက်ရကျင်းနေမှာတော့မတော်နိုင်သေးဘူးမတော်နိုင်သေးဘူးနေဝင်ဟာလက်စားချေလို့မဝသေးဘူးအေးနေနဲ့ပတ်သက်ပြီးတော့လေငါရှင်နဲ့မှခံစားနေရတော့မယ်မကြည်နိုင်ဘူးမပြေနိုင်ဘူးဟာအော်ပါရဲ့ကျမရောရှင်နဲ့ပေါင်းနေတာကျမရှင်ကိုတိုက်ချက်နေရညာရှင်ထင်နေလားဟမ်တိရဲတိရဲလေမပြောလဲငါတိရဲမလွဲတာလို့အသေးနာခံပြီးပေါက်နေရတယ်ဆိုတာတော်ကြော်တိရဲတိပြီးတာပဲတော်တော့တော်တော့စောတိနေမစကူပိတ်ထားတော့မပိတ်နိုင်မပိတ်တော့ပါဖြစ်တယ်ဒီမိမငါလှုပ်လိုက်ရရင်ကြီးလှုပ်ကြည့်သားမရှင်ဟင်းနေရလေငဖဲလို့လူပြောထုတ်လေမာလေပဲရောက်ခါမှအကြိုင်ငါ့ကိုလေမကြိုင်နေလို့ထင်အောင်မယ်ตั๋วอ่ะตั๋วนี่ไม่ได้เอาเมียนะนี่ลงพี่ปู่เลยอ่ะจุกก็แลเลยရှင်เนี่ยป้องเนี่ยงะเย้จักขันเนี่ยตะโลเว้ยปู่ลงน่ะตีล่ะซ้อติเนาะนี่ตีတော့มั้ยนี่ตีတော့มั้ยฮึตั๋วบลูไม่มาเลยไม่ดีอูย้ายๆล้นโหลเลยเล็กอ่ะตะมาตက်เลยอ
เจ้าคุณมาใส่หมวกเฉยๆสิอะไรกูรู้จักอีเผ่ต้องรู้เลยจ้ะลาจ้ะลาเลิกกูรู้จักอีเจ้าป่าวจ้ะเมียนไล่เจ้าก็คุณมาใส่หมวกเฉยๆสิอะไรกูเองกูเปลี่ยนโหลาจิอ่ะไม่เข้าบ่อูยาเจ้าอ่ะอยู่เสียใส่ทัวบ่วะนี่แต่หมอเค้าอ่ะบ่ใส่อยู่บ่อูยาดีไอ้เนี่ยฉันเนี่ยโห เมียต้องเปลี่ยนแล้วอ่ะเสียอยู่บ่ได้หมอบ่อูยาไม่ยอมไม่ผิดหรอกจองอ่ะมึงรู้ๆอยู่มึงรู้ๆเค้าเนี่ยจ้องเสียไหนซ้อได้กูเนี่ยแหละไม่อายอยู่ป่ะว่าเลยโกมิล่ะกูโดจ่อเอ๋เค้าเนี่ยตีจะตายไปดิอลองกะซาตะมาสรว่าเนี่ยตะมาบะเสร็จลูกเป็นไหนพ้องไหนดิตะนี้หวยตะนี้กูเอ๋มึงมาจุ๊ดแท้เหล่ได้กองเนี่ยยินใส่ตื้อจุ๊ดก็เพิ่นไทไม่กว่าเรา กาลวิบัตินับโพดัดดาเลยเมียนไล่ล่ะเปียดูอ่ะยาเอาถ้าดีแต่กองเนี่ยเองเนี่ยย่าอย่างอ๋อเอาได้กูจะโหเค้าเนี่ยดีไอ้เนี่ยเค้าเนี่ยรู้บัวไปในเองนี่ตัวเนี้ยแต่อย่างเนี่ยไม่เอาใจดิฉันอยู่เค้าเนี่ยเปลี่ยนวนไล่ป่ะจุซิช่อไปฉันบ่ไม่เปลี่ยวเนี่ยฉันบ่หลอกไหนๆเปียโหจุเลยกูอนิจังบ่ต้องไหนตลอดจาพี่ ตัวเจ้าเอ๋อะไรมาพี่นี่แกอันนี้เข้าอะไรจ้ะฮะมาเล่าหน่อยมาเล่าเนี่ยเอ๊ะตัวเจ้าสุดแรกก่อนวะลิไม่ต้องปีศาจกันสามาซาได้ก่อนมั้งแกจะเปลี่ยนอะไรออกไหมก่อนวะอย่าก่อนวะสุดว่าเราเอากันดีด้าเราไม่ว่ามันจะดีตัวเจ้า ตัวรถน้อยเสียกองในกองเมย์โอ้ติงคาราติงคาราสักกันเลยเนี่ยป้อนนี่ติงเลยสุดอ่ะมามาลาเสียเมียอะไรกว่าเยอะไว้มาเยอะสกัดเบี้ยวจะมากว่าเด็กมาจำเมียสกัดอีกชอบเบี้ยวมันเนี่ยนานนี่เลยกว่าไอ้เนี่ยเชียงอยู่ร้อนลุ่มลุ่มบาเสียเอ๋ที่กองลงโชว์เลยมีออกมาเพลย์อีกจีเจชงเนี่ยเสียเอ๋ยยองน้องเมย์เลย เอ้าไงสายบ่ใช่ละไงมีบีบีไม่รู้ว่าเลยมีแล้วลีบลงมันจะมาเนี่ยกว่าเสียลงจอสูเลยกว่าตะเกียวกินกินจิ๋นตู้จองเสียบ่แจ๊กเขียนอะไรเราเข้าเลยเสียอะไรลุยออกมาดิเนี่ยส่งแกลูกเสียอะไรลุยออกมาดิเนี่ยไม่ส่งแกอู้ส่วนเสียบ่ตะตะลงชั้นๆตาตาเนี่ยลุยอยู่ดีชินอยู่ดีเนี่ยมาเอ้าเราอำมันเว้ยกว่ากูส่วนเลยงั้นไม่มาอ๋องั้นอยากเข้ามาอ๋อ เมาสิอยู่ไม่รู้ท่าจริงหรอท่านเสียไอ้ลุงจงเนี่ยเสียเนี่ยไม่รู้เสด็จยังวะโอ้ตู้ตัวเป้เจ้าอยู่วะว่าเงาแล้วเสด็จไปละปีเดียวมาขันจังไปว่าเงาแล้วท่าจ้าอะไรจ้ะฮะที่กองนี่เนี่ยเล่นอยู่เล่นซ่าเนี่ยกองนี่วะไอ้กองนี่เสียเอาลูกวันจันจ้ะเสียอะไรไอ้ที่เล่นไม่ขันกันตีกองมาเลยกูรอเสียยิ่งใหญ่ตัวรอจันทร์รู้ดีเลยกรี๊งกันพี่บอกเสีย ยิ่งไม่มีเนาะจะมาเต้นเอาบ่เข้าเบี้ยวไม่เนาะกว่ามาพี่ก็เลยเปลี่ยนรู้ยังหรอมูกูเจ้าเสียชีวิตเจ้าพี่เมาเสียชีวิตมอดรากองโซ่ไหมเก๋เจ้าเสียชีวิตเจ้ากว่าเนาะพี่เมาไหมเอาเจ้าบอกกันดูเลยชีวิตยังต้องทรมานอย่างบ่เข้าใจไหมกูดูเลยซ้อซ้อสุดที่งาดูรู้เสียหนีไปว่าไม่น่าจะจ้าเลยหรอกูเสียแต่ว่าวันตายเลยเปลี่ยวหนีมาเนี่ยกว่าเข้าใจไหมจันทร์รู้ตัวเองอุกฤษอยู่ยังเลย ลงโจ้สุดเลยลูกเสียนี่ดีใจยิ่งเนี่ยเชียงอยู่มาดังซาซีบีบอกเวลีจ้าเลยเฮ้ยเด้อจันทร์รู้ตัวที่ลูกเนี่ยพัฒนาเลยตั้งกูเยอะอยู่ละตัวยังเคยบุรีอยู่อะไรมาส่วนยี่แล้วนี่พ่อเจ้าหนี้สาวเนี่ยยากูตัดที่มึงกูรู้แล้วมึงบอกตะเคี่ยวตัวเราเขาอยู่ปะโอ้จันทร์รู้ตัวที่อุกฤษจุยอะดีว่าเชียงอยู่บ้าเจ้าหัวลีมันจันทร์รู้ไม่เส้นซาเด็กกูอยู่ตัวนี้พูดด้วยส่วนยังกูมาว่ามันลีมาวแต่ยิ่งเชียงอยู่จีรี
နှကောင်းနှက်မြက်တွေရနေတော့သူ့ကိုတိုးတော်လိုက်တယ်လို့ပြောဟောမှာဝေါကားတူရပြီးတော့ဥရိယာတွေကလည်းပဲတောနဲ့တောင်နဲ့ရာနဲ့ချောင်းနဲ့တာတာရာဆိုပြီးရှိမယ်လေရွာဆိုတော့လူဝဲချက်တွေအများကြီးပဲဟုတ်လားဟောဒါနဲ့ဟိုတထီးကဘယ်တော့လာနေလဲမနှက်ပြန်မလာမှာပါခင်ဗျာဒါကြောင့်ကျွန်တော်တို့ကတူတင်ပြီးတော့လာတန်းချင်းလုထားတာကဟိုပြီးတော့လည်းမှားလိုက်ပါသေးတယ်ဒီရွာရွာမျက်နှာဖုံးနေနဲ့သူနဲ့မိတ်ဆွေဖြစ်လို့တဲ့လူတွေကိုလည်းမနှက်ပြန်ကိုလာခဲ့ဖို့ဖိတ်ကြားထားပါသေးခင်ဗျာဟိုဒီကိစ္စကိုတော့ဟိုဒီကဥက္ကဋ္ဌကြီးပဲစီစဉ်ပြီးပါခင်ဗျာဟောစီစဉ်ပေးရမှာပေါ့စီစဉ်ပေးရမှာဟောဒီကမောင်စောကိုလေ
ยัวเร่ปัดพี่รอขณะผิวเหคไคนะย่าบาระกัวโอ้อู้ได้อะไรนี่ตะทิ้งเนี่ยตึกด้วยเฉยเลยอ่ะกัวอ๋อโอเคป่ะครับโอเคป่ะโหโอเคไรโหจนเราคุยไม่ออกครับကျေးဇူးပြုရနားဆင်ပါခင်ဗျာအခုချိန်ရစပြီးတော့ကျွန်တော်တို့ရဲ့အထင်ဦးကလေးကျော်ကြွလာပါပြီခင်ဗျာကျုပ်တို့အတန်တူပုံသဏ္ဍာန်တူတဲ့တုံ့ပြန်ပုံ။တစ်ချိန်တော့ဒီတရွာလုံးရဲ့ခိုင်ပတ်ပုံကြော်တုံ့ပြန်ပါလို့ပါစေ။ဒါလည်းသိတော့တော့ကြတော့ကျုပ်ရဲ့ကြည့်ရတဲ့ညံ့ရဲ့ဝေးရတဲ့ကျုပ်ကိုကျက်ဆက်ချင်းရဲ့နောက်ွယ်မှာရဲရင်ချင်းနေရှိတတ်တယ်။ပျော်ရွှင်မှုရဲ့နောက်ွယ်မှာအလွမ်းနေရာနဲ့ပုံခုတာတာဆုံးချင်းရဲ့နောက်ပဲအောင်မြင်မှုတွေရှိတယ်ကျုပ်ကလည်းပြတာတစ်ချိန်တော့ကျုပ်ကဒီရွာမှာဘာမှတုံ့မရတဲ့လုံတဲ့သောတုံ့ရအဲကျုပ်ရွာထွက်သွားပြီးတော့တစ်ဖြစ်အောင်ကြိုးစားလိုက်အခုဆိုရင်အဲ့ဒီတစ်ရဲ့နောက်တုံ့ရနေတာခရီးကြောခဲ့ပါဒါကြောင့်လည်းကျုပ်ရဲ့နာမည်ကိုကလေးကျော်လို့တောင်းရပါဆားကြပါဆားကြပါအခုလိုမျိုးရွာလူတွေနဲ့ကြုံပြန်လဲစုံစည်းရတာကိုကျွန်တော်သာပြီးရင်လဲကျုပ်တို့တွေမျက်နှာစုံကြည့်မင်းလက်စုံစားကြပါ
这屋可得叫啊，东家，东家的天气你别好了。好的，你记着，你记住，你那苦呀来别不得住，我也沿路东家嘛，东家是吧？别，好了也别。别他妈没地方喂！哦爷，我如果开了，你如果开了呢？开吧，保重讲啊！姑说一下嘛，这天气的你怎么样？真的吗？嗯，这个我要啥给啥么西？他妈的，别的玩意儿啊，妈！这个猫咪咋不变来了？没得。爹妈，路上我嘞，先生也没奶呢，豆芽嘞，先罗路苗没拿来了。哦没哦没，豆芽在提来说，十个买门的白着的嘛，你里头的也表来多吧啦？哎，豆芽你罗路苗不好补的，不嘞，俺路要买一批的路啦。他要先给我先爹妈包，先给我先买那点进来的，没回的啊这个，啊哪嘛回事的，可把俺们差的不？先豆芽把你留他嘞，把你都卡背他嘞，先给我先你走你嘛不？哈，咱别生气，豆芽嘞，先我便宜都卡背嘛不？先拿嘞。啊，不要露样啦！我那个我培养养的嘛没的，都把他那出账不露。豆芽长这么低，豆芽得啊飘嘞，先阿得弄个菜养他呢嘛好不？我得啊，我菜养没吃的，豆芽养没吃的，你来把谁露嘞？晒呢晒呢，我不偷嘛没用，我没用错嘛咯，俺的豆芽做的高没？都爱看外人哇，我表表来的表哇，对面的就问他的表表哇，那俺弟弟是，弟弟呀喂，先弟弟你呀喂，讲嘛，你那你讲你就拿来不好啦，我只好的变包都是的没吧，现在开始到罗那边了先，哎，没罗那屋，那不拉老罗弟的，多叫罗哩，是我比比那个什么太尼亚妹妹，喏，先话你爱讲的来对啦，怕先话嘞，怕先话嘞。先嘛嘞，提不完要提下嘞，啊，先我还没表呢，先也还先讲嘞，没聊到了，先拿过来你啦，分不下来，先也还先的话特别的，哈，这要嘛偏不需要呗呢？多比啥子？你用俺表下来摸的，给多巴着哈，多巴着，我的，当差的夜里让不要我了不丢，啥子？迷路没呀吧？
ရာဟုတ်လားဟုတ်လားရှိရာဟောတော့ကြော်လို့ပါလားဘယ်ရလဲလားဟေးဟေးဟောတော့ဟေးဒီလိုလေးတော့မကွာဘယ်ရလဲဟောတော့ကွာဟိုင်ဒီဝက်တက်လာလားဟုတ်တော့တန်စီဟာရှိလို့မောင်တော့ကြော်ဘာဖြစ်ပြန်ပြီလဲကွာပြီးတော့မောင်တော့ကြော်တထဲကိုဘသူကစော်ကားလိုက်ပြန်ပြီလေဘသူကမစော်ကားပါဘူးကျွန်တော်တိုင်ကျနာကျွန်တော်မိဘနှစ်ပါးကိုကျွန်တော်တိုင်ရလာမိဘနှစ်ပါးကိုဘာဖြစ်လို့မိဘတွေကတေသွားအကြွယ်ဟာဟုတ်အဲကြောင့်မို့သူတော်ဝင်မကြည့်ရင်ဥရောတိုင်ပါဘောဥရိုင်းအာမောင်တော်ကြွားရလဲကွာမိမိဘနှစ်ပါးကိုတာဝန်ကျတဲ့မိဘရှိအောင်မလားကွာသူတို့တွေစုံမသွားပဲမင်းတို့ရင်းနှီးစားတော့အမွေတွေပြားကြီးထားခဲ့တယ်လေဟုတ်တယ်မိဘတို့ဝတ်တရားပေးဝေရင်းနှီးပြီးရင်ထိမ်းများကြီးဆိုတဲ့ဝတ်တရားလည်းရှိသေးတယ်လေအဲသူတို့အခုလို့မလုပ်ပေးခဲ့တော့ကျွန်တော်မှသိကြရင်တည်းမသိရပွင့်ချင်တယ်မပွင့်ရနဲ့ဗျာအခုဟတ်ကောင်ကြီးဖြစ်နေတယ်ဥက္ကရာရဲ့အဒုက္ခပါပဲကွာသူ့ပဲမိဘနှစ်ပါးမြေကြီးထဲထပြီးမိဘတောင်းပွေးရအောင်ဖြစ်နေဟုတ်တယ်ဟိုအတင်းစားမှာဥက္ကရာမှလည်းတာဝန်ရှိရတော့ဘာဖြစ်လို့လဲမင်းနဲ့ငါနဲ့ကအမျိုးဝါမတော်တာဥက္ကရာရွာရဲ့အကြီးကြီးလေအကြီးကြီးတယောက်နေနဲ့ဟိုကျွန်တော်ကိုမိဘတောင်းပွေးမှုအခုမှတာဝန်ရှိတယ်လေ။ဟာ၊ तू မိမမရနဲ့ပဲလူတကာလှဲ့ရမ်းနေတော့တာပဲကွာ။ကဲ။နေသားမောင်မောင်တော်ကျော်။မောင်တော်ကျော်တို့တစ်သေးတယောက်ကိုဘယ်မင်းကလေးကညင်းပါလဲကွာ။ဘသူ့အမြဲကြိုက်တယ်ပြောသမောင်။ဟိုရွာရဲ့ကိုထောင်ကန်အလှပကေးလေးခင်စောသည်ကလေးသူ့ကိုကျွန်တော်ကြိုက်နေတာ။ခင်စောသည်။ဟာ။ခင်စောသည်ကဟိုကောင်တုံးချားနဲ့ကြိုက်နေတာမဟုတ်လား။ဟုတ်တယ်။အဲ့ဒီအနုဆုတ်ဂုတ်ဆုတ်အုတ်ရမဲပေါက်ကလေးကရှိအဲ့ကောင်ကသူကကြိုက်နေလို့အဲ့ဒါမခံသိမခံသာပြည့်နေတာဟောတော့ဥရာကျွန်တော်တောင်းပေးသားမှာဟောသူနားချက်ချင်းခွင့်ငရဲကြီးလိမ့်မယ်အာမကြီးပါဘူးမကြီးဘူးကုသတော်ရသေးတယ်ခေသောစီလေးအဲ့လိုကောင်မှုနဲ့ရဝိုင်းရင်သူ့ဘဝဆင်းဆင်းရဲရဲနဲ့ဟိုဒုက္ခကြောင့်ဟာဟိုကျွန်တော်လူလူမျိုးနဲ့သူရဝိုင်းလေခေသောစီလေးဘဝချမ်းချမ်းသာသာနဲ့ပြည့်ပြည့်စုံစုံလေးတည်ရပါဟုတ်လားဥရာရဲ့ဥရာအဲ့ဒီခေသောစီလေးကိုဥက္ကရာကျွန်တော်ကိုတောင်းပေးလို့ရသွားရင်လေဥက္ကရာလဲစေကကြောင်းပေးမယ်ဗျာဟမ်လဲစေကဟုတ်ရဲ့လဲစေကတည်းပေးပါဟိုဥက္ကရာနဲ့သူ့ဖေနဲ့ဖြည့်တယ်မဟုတ်လားဟမ်သူ့ဖေနဲ့ငါနဲ့ကညံ့ကြတယ်အိမ်မှာဖောက်ပုတ်ချနေကြကွာတည်တယ်တည်တယ်အဲ့ဒါကြောင့်ဥက္ကရာကိုအားကိုးလို့လာခဲ့တာဗျာဟုတ်ဥက္ကရာခေသောစီလေးကိုတောင်းပေးလို့တပတ်တော်တွင်အစဉ်ပြေးဝိုင်းလေအမြန်ကြီးနေတဲ့ဟိုနွားတစ်ချီထပ်ပေးပါဗျာနွားတစ်ချီထပ်ပေးဦးမယ်ဟုတ်တယ်ဟာအဲ့ဆိုဒီနေ့ပဲပြောရမှာကွာဒီမှာတပတ်အတွင်းရပြီတော့သဘောထားလိုက်ဟေးအာကူပါလေဥက္ကရာကြီးရေအာကူပါလေအာကူပါကွာအာကူပါအာကူပါလူရကျမောင်နဲ့တွေ့နေချင်တာတစ်ခုပဲရှင်လူဖြစ်ပြီးလူဘဝမျိုးရောက်လာတယ်။နောက်တစ်ခုကဒီဘဝတည်းရတယ်။ဘာလို့ရုံမထွက်သေးရလဲ။သူမွေးထားတဲ့ခွေးတကောင်နဲ့စားတူစားရစား။ကျမတို့လူမိမမျိုးရင်းနဲ့ကြတော့တဝိုင်းနဲ့တော့တူတူစားကြင်ကြ။လူလူချင်းတူတူဘာလို့လူခွဲခြားစံခံရကောင်းကင်မလာပါဘူး။ကျမကမစက်မိပဲကာတတ်မှလည်းမရဲ။ငှားတော့လိုက်။အိမ်မဆန်။စိတ်ထားကောင်းတဲ့လူတွေတော့များများ။ကျမတို့ဆိုရှောင်သွားကြရပါပြီ။ဘာကြောင့်များလဲခွန်။ဟုတ်ဆော်ဒီကိုရေးကြည့်ပါဘာလို့သရှိလို့လဲ။ရှိ။ဘုရားသမားကိုပြောတော့။ဆော်ဒီလိုနေအောင်ပြစ်ချမရနေလဲဆိုတော့တိတိနေ။ရည်ကြီးဆောင်အောင်ပြည့်စုံတာကြောင်းလေ။ဟာ။အဲ့တော့ဟိုစုပ်ပြီးပြန်ပါမလား။ရည်ရည်ကိုရတဲ့ပုံချတာချင်နေရတယ်။ပြီးတော့တောကျော်လိုဘက်ကပြီးတော့မလုံးနေပြီ။ဒေရီရောနွားရောရွှေရောမြေရောနဲ့တင်းတောင်းလာဆို။အပြင်ဘက်မှာနေနေချင်တာလေ။အဲ့တော့ဘာစိစကြောင်းလဲ။
တကယ်တကယ်ပေါ့ဘာသာလိုက်တာဆိုတည်လေကိုတော့ကြော်နေကိုရဲ့ချင်းနဲ့လည်းပတ်ပါ့ကိုဆိုတည်လို့ဆင်းရဲတဲ့နဲ့ကိုဆိုတည်ပြီးတော့ဆိုတည်ဆင်းရဲတဲ့ပတ်ရောက်ပါဘာကိုခိုင်းလို့သွားပြီးပြန်လာမှာသူတို့နဲ့တမန်လေးနဲ့ကူလာတာသူတို့ဘယ်သွားမလဲလို့မေးတော့သူတို့နဲ့ဆိုတော့ညနာတက်နေတယ်ပုံစံကတော့မျိုးသားဟုတ်တယ်နဲ့ဆရာတောင်းတဲ့နဲ့တောင်းရင်းတဲ့ဘွဲကမနေ့ကမှပြီးအောင်ရှိသေးတယ်ဒီကောင်ကတက်တက်နဲ့ရှက်ခွဲတာပဲဟုတ်တယ်ဆရာဒီကောင်ရဲ့လုပ်ရကလေကောင်းရင်မီးလောင်တိမ်တောင်ပြဆွဲသူတို့တကယ်ကိုအံမခံဘူးဟိုဒါဆရာကတက်တက်ကြောသွားတာတုံညာတုံညာမတန်မရောလေကားထောင်ပြီးအချောင်တက်လိုက်ချင်တဲ့ကောင်ဘုံကျုံရမယ်ကွာရရဆဆနေလူကောင်းကျုံတဲ့အတူပေါင်းလူကောင်းကျုံဆိုနန်းသက်တီးပြဲငါရဲ့စောတီလေးတော့ကျုံဆောင်တာလည်းမဖြစ်ဘူးတုံညာတုံညာမင်းတွေကတွေ့ကြသေးတာပေါ့ကွာဆရာဒီတိုင်းကျင်းနေရုံနဲ့မပြီးဘူးတော့ကိုဘကအချိန်မီအုပ်မိဖို့လိုတယ်ဆရာရဲ့ဟုတ်တယ်ဆရာကိုကောင်အရင်အုပ်သွားလို့ဂျာလေးကဆရာဖင်းချုံကြံနေကောင်းမယ်ဟာအဲ့လိုအုပ်ခံလို့တော့ဘယ်ဖြစ်မလဲကွာဟိုဒါဒါဆိုဘာဆက်လုပ်လဲဆရာရဲ့ငါတော့အုပ်မိအောင်လိုက်ကြတာပေါ့ကွာဘွာဟိုအောင်မယ်ကွာစမ်းနေတယ်ဆိုတော့ကျေလို့ဆိုရင်စောတိပြမလာတယ်အဖေကတော်တော်စိတ်ပူနေတယ်နော်ပြီးတော့စောတိကိုစောထိုင်ကတွေ့တော့အဖေကိုပြန်တိုင်းဘယ်လိုလုပ်မလဲဒါတော့စောတိရဲ့ဖြစ်လာတော့များတော့ရင်ဆိုင်ရတော့ပေါ့စောတိဖိုက်စားနေတယ်အော်ဒါကြီးရလေကွာကြာလိုက်တာထင်မင်းသွားဝယ်ဒီပါကိုရှက်ပါတယ်ကုတုံညာကုတုံညာဆိုသတိမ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 ိနဲ့ကြားလာရင်မင်းရဲ့ဘာပြလဲဆိုသည်ကုတုံညာရဲ့မိပါတွေကကုတုံညာကိုဘာလို့အဲ့လိုဆိုရနေမင်းပြီးခဲ့ရလဲဟောဒါလားကို့ဖေကတော့ကို့မွေးပြီးပြီးချင်းတိတ်မကြခင်မှာပဲသုံးသွားတယ်တဲ့ကိုမရလာမင်းကြီးကိုကြည့်ပြီးတော့ကို့ဘွားကိုလည်းအဲ့လိုမျိုးအေဂျင်စီချင်လို့လာမင်းကြီးလို့ပြချင်တာဒါပေမဲ့ယောက်ျားလေးဆိုတော့လာမင်းဆိုတဲ့နာမည်ကြီးကပြီးလို့မကောင်းလို့လာမင်းနဲ့တူတဲ့တုံညာလို့ပြီးခဲ့တာတဲ့သူတွင်းနေသူဆိုလို့ဆိုပါဘူးနော်အဲ့ဒါဆိုလို့ရှိရင်အဲ့ဒီလာတွေကယုံလင်းရဲ့စံမှုတဲ့အဖိုးကိုရေပုံမြင်ရောမကြဘူးလားဟင်းငင်းကတော့အမေပြပြထားလို့ကိုသိပါတယ်ဒါပေမဲ့ကိုကပုံမြင်နေတဲ့ကြောင်ရုံပို့ပြီးဆေးလုပ်တာ
ပုံမြင်တဲ့ရာဇဝင်အပါခွာလို့လေပါလာဖို့ဆိုတည်ပုံမြင်ဆိုတာနားထောင်ခြင်းစရာကောင်းအောင်ဖွဲ့စည်းထားတဲ့ဇင်ခံပစ္စည်းတမျိုးရာဇဝင်အကြတော့တကယ်ကိုအဖြစ်အပျက်တွေကိုခုနှစ်တက်ကြတဲ့အချိန်ကာလတွေနဲ့ကြီးတာထားတဲ့အတွက်တိကျတယ်ခိုင်းပါတယ်အဲဆိုရင်ဒီရာဇဝင်တွေဟာအရင်ချက်ချရတဲ့ချက်တွေကြောင့်စသုပြပြပါလားဆိုတင်တာတော့ခြင်းလေဆိုလို့ရှိရင်ကိုတီးတလာဆိုတည်ပြပြမယ်နော် ရာဇဝင်တွေ့အောင်ချစ်တဲ့ချစ်သူတွေရဲ့မှာမင်းတသားရဲ့ကိုပြဝိရဲ့စတန်စင်မင်းခေါင်းဆယ်လုံးနဲ့အချစ်ဆုံးသမားကြီးမင်းတသားသူ့ချစ်သူမဲတီတာအတွက်ဆွေပြက်မျိုးပြက်တိုင်းပြည်ပြက်ခတ်နောက်ဆုံးသူ့ရဲ့အသက်ကိုပါစတီးပြီးတော့သူ့ရဲ့နှလုံးသွေးနဲ့ချစ်သမိုင်းကိုရှိသွားခဲ့တယ်အပြီးတော့စတန်စင်မင်းသူကဘလောက်ပဲခွန်အားတွေကြီးနေကြီးနေ သူ့ချစ်သူဟောင်းဆူလာသူ့ပါတာသူ့ရဲ့အဆွဲကိုနှတောင်းလုတ်ပြီးတော့ပန်းချင်ပါတယ်ဆိုတာနဲ့သူ့ချစ်သူရဲ့ပါရမီကိုဖြည့်တဲ့အနေနဲ့တောင်းတို့ရုံမိုးဆိုးရဲ့ရှိမှဒူးထောက်ပြီးတော့သူ့အဆွဲကိုသူဖြတ်ပြီးနဲ့ဒေဝဲဝင်သွားခဲ့တယ်။အနောက်တယောက်ကသူ့ဝနာပုံကြီးဟာဒုတ်ပီတာပြီးသူ့ရဲ့ကောင်းကိုပိုပြပြီးတဲ့။သူ့ချစ်သူမဲဦးစာကွန်တရာရေးတပုံးနဲ့အားလျှော့ခိုင်းလို့ကျ
ဖြစ်နိုင်မယ်ဆိုရင်လေကိုလည်းအဲ့လိုရာဇဝင်တွေ့အောင်ချစ်တဲ့သူတယောက်သိဖြစ်ချင်တာပဲအာမဟုတ်တာဖက်ဖက်အဲ့လိုကိုကရာဇဝင်တွေ့အောင်ချစ်ပြမယ်ဆိုသူတို့လိုသိပွဲဝင်ရမှာပေါ့ဟုတ်တာဟောအဲ့လိုရာဇဝင်တွေ့အောင်ချစ်တဲ့သူတယောက်ဖြစ်မယ်ဆိုလို့ရှိရင်ဟောဒီစောတီကိုချစ်တဲ့အကြောင်းရင်းနဲ့သက်သေပြချင်တာဟာဟောဟောအမေသမီးမိုက်ဒါစားမလဲသမီးမိုက်ညလေးဘွေးကြီးတော့ပြန်ပုံတိုးနေပါလားဘာလို့ပါလဲကွယ်သူစလုံးချစ်ချစ်ကမကွာလို့တောင်းပါလားဘာမျိုးမကွာပါလဲကွာဖေငါလူမွေးထားတာမင်းတို့ကောင်းပြည့်နေညိုင်းငါသမီးခွဲသွားသပြီးတောင်းပါတော့ဖေဘာနဲ့စောတည်နေယူမယ်ဆိုတာသိလို့မိသက်တဲ့အလေးစုံပြရမလားမမဟုတ်ပါဘူးကွာသူကျောင်းနဲ့စောတည်နေရှိနေတာအော်ကိုတို့တို့လည်းသိရတယ်ကွာဖေဘာလို့သိဘူးကွာဟေးငါသိတာစောတည်ငါမရဘဲဖြစ်ရမယ်ကွာဟိုဟိုဟိုကိုကျွန်တော်ဆောင်းကြည့်ကြည့်ကြောက်ရအောင်တောင်းပါမနေနဲ့မင်းကလေတက်ယူကလူရဲ့ခိုင်ပတ်ပုံကျော်တတောင်းစားမင်းငါသမီးနဲ့တန်လာရာရာဆတ်ဆတ်ဒီမှာမင်းပြောင်းကပြောင်းလိုက်မယ်ငါသမီးကိုလေမတထည့်တောင်းကြော်နဲ့ပေးစားဖို့အားလုံးစီစီပြီးပြီကျွန်တော်ဆောင်းကြည့်ကိုမခွင့်ပါနဲ့ကြာကျွန်တော်ဆောင်းကြည့်မခွင့်နိုင်လို့ပါဘယ်ကငါသမီးလက်ကိုလွှတ်လိုက်စားမလုပ်ပါနဲ့ဘူးရဲ့ချစ်ပြကြင်လိုက်တာပုံမြင်လေးတွေပြောတာထားပုံမြင်တက်ထားရေလွမ်းရလူတယောက်တည်းလွမ်းနေရတော့ရာဇဝင်တွေအောင်ချစ်ပြမယ်ဆိုရင်ပုံပြောအောင်နဲ့အသက်ပြရမှာမို့ဟာမဟုတ်ဘူးဟာဘဝတဲ့ရာဇဝင်တွေအောင်ချစ်ပြသူတွေအောင်ဖြစ်မယ်ဆိုလို့ကတော့ဟောဒီစောတီအတွက်အသက်ပြရမယ်ဆိုရင်ပြရပါတယ်စောတီတို့ရဲ့အသက်ကိုယ်လူကြီးမခေါ်သာဝီအလွမ်းနဲ့ပြည်ပြန်လာလီနူးညုံမှုတို့လဲပြန်လန်းမသိနိုင်ပြီဆိုတော့သူကမခေါ်မနေပြာကျွန်တော်စောဒီမခေါ်နိုင်လို့ပါဘယ်ကအချီငါသမီးလက်ကိုလွှတ်လိုက်စားဘယ်လိုပါလဲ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 ကိုအလွမ်းလေးတောင်းလို့ပေါ့ပုံမြင်လေးပါအချီလွမ်းရပြီအောင်လို့ကြောတရားကြီးတရားအလွမ်းလေးတွေအနာရီ
ရနဲ့အချင်းနဲ့စားတဲ့ပုံမြင်လေးတွေရာဇဝင်တွေအောင်ချစ်တဲ့ချစ်သူတွေရဲ့မှာအလုံးနဲ့ကမင်းတသားရဲ့ကိုပြောင်းမင်းရဲ့အချင်းစားတာဖြစ်ရစေတုံညငါမင်းတရင်ကြားတယ်ကွာဘာတကယ်စိတ်မကောင်းပါဘူးခက်တတ်နိုင်မလဲဗျာရှေ့ဘွားဝချွေးတွေပေါ့ဒါနဲ့မင်းအခုဘယ်ပြန်လာဟိုစောတီရောအိမ်ပဲမှာတွေ့မလားလို့ကျွန်တော်တွေ့ချင်စောတီရတွေ့မှာမရှိတော့ဘူးဗျာစောတီပြောပြမှာတောကျော်တွေ့ရင်ခေါ်ပါတယ်ဒါဆိုရင်သူတို့ညောက်ကတက်လက်ကြတာပေါ့လက်တော့မထက်သေးဘူးဒါပေမဲ့မင်းလာနောက်ချက်မှာဆုံးတော့သူ့ရုပ်ပြီးခေါ်ပါတယ်ကဲပါတုံညမမီတယ်ပေါ့မခူးချင်ပါအုံးရောခေါင်းနဲ့ဝင်တိုင်းမင်းကောင်းပဲကွဲပါဦး။ကဲ၊ငါသေးသွားလိုက်အောငချင်းတဲ့ကြောင်ပိုင်းဆရာရဲ့အသေးကြောင်တွေအမဲပေါ်ဖို့လက်ဆောင်ဟုတ်လားဟိုမဟုတ်ပါဘူးကွာမဟုတ်ပါဘူးဘာမှမဟုတ်ပါနဲ့သူနေရာမရောက်ကြောင်လုံးလိုက်တာတာကူလူရိုက်တာပဲပေါ့ကွာအော်ကျွန်တော်အဲ့လိုသဘောမျိုးနဲ့လာတာမဟုတ်ပါဘူးဗျာပူတော့ကြောင်နဲ့စောတီနဲ့မင်္ဂလာမဆောင်သေးဘူးဆိုတာကြားလို့လာခဲ့တာပါဖဲ့အောင်ဖုံးကျုံအောင်မင်းဘဝကျွန်ဆက်သိမ့်ဖို့အတွက်အဲ့လိုတထေးကတော့မင်းလာချောင်းတာပေါ့အဲ့လိုမဟုတ်ပါဘူးဗျာအဲ့လိုဆွဆောပါနဲ့ဗျာဘာမှလို့မဟုတ်ဘူးလောကကြီးကကြုံမအိတ်ချင်လို့မအိတ်တာပေါ့ပါလေမြန်းဟိုကောင်တော့ကြောက်စိတ်ဆန်းနေမလားဒီမှာရှင်တရင်တို့ဘာထားပြီးပြဿနာရှာနေကျောင်းမကျောင်းဘသူ့အကြောင်းမစဉ်းစားစဉ်းစားရှေ့မှုမပဘူးဘာလို့မဆိုင်ရမှာလဲဟာနင်းကမင်းမလေးနင်ဘသူ့အကြောင်းမစဉ်းစားကြမလို့ဘူးအဲ့တော့အဲ့တော့လို့ကိုကိုအိတ်စားမှာတော့ရှင်ရတမျိုးအိတ်စားမှာအိတ်
ซีเอเจียนลูกเก่งหมดแล้วก็ผู้ปกครองเนี่ยมาไม่ได้หรอกสิได้แก่ผู้ไว้กูกูแล้วโจซาอาทุบพี่รอวุฒิยาเนี่ยลุกๆมาไอ้ซีเอเจียนลูกเก่งมาโอ้พ่อสกาดีกว่ามาโหยินว่ายังเสียนะสุฮะลูกไว้กว่าทําไมสอรอสิล่ะบ่ตะเฉิงนูอ่ะงาดีกว่ามาบ้ามาอตงไม่จ๋าเลยตงญาเสร็จไม่สิอ่ะไอ้ซีเอเราไม่คันไหนโลโจซายินเนี่ย อกูลงอ่ะอลองซีตูเมนนี่โหลเล่นญ้วนๆมาเยผิดแต่ปัวอยู่ป่ะเก็บออกป่ะงาจ้องนี่ပြောมาเลยส่วนเนาะပြောลงกันมาบ่กูรู้ล้อเสร็จมึงรู้เนี่ยกูงาอี้จี้แต่โลกิษาค้านน่ะสิโอเคเก็บออกป่ะแล้วก็อีมาอัศยะอเคสงอจุยาบาจุยเลยติล่ะอ๋อฮู้อโตน้องจี้แต่อจุยบาบอสโหดๆๆกูตะละตะละอโตยวยเสร็จเนี่ยเนาะอี้ไปจีนไหนมาไม่ได้บ่ มันรู้มาตีมาเช่นมาล่ะโลกอะไรมาสรุปมันคงเนี่ยจุยาเจซูเดียวไปโอ้เองอาจจะเชื่อว่าดีว่ามาเสียเดสุดหรอฮะบอกมาเจซูสิเดสุดสิไหนเอ้ยกูเชื่อมาไอ้เจซูอ่ะจ้องผิวไปอ๋องาเอ๋ยกวยามางาโอ้ปิดเต็มวิบันช่องชะรามิวมาไม่จ้าจังไอ้หรออาบอกมาเบเชิงเบคารุงอ่ะบลูปงสันมิวเนี่ย เจซูပြုခဲ့တယ်ဆိုတော့တေချာစင်းပြုစုပြီးတော့ငါစီကိုလာခဲ့လို့ဥက္ကဋ္ဌတော်သွားပြီးတော့မင်းတို့အကြောင်းကြားလိုက်နော်ဟုတ်ကဲ့တထိုင်နဲ့သူတို့ငါပေါ်မှာရှိတဲ့เจซูတွေအားလုံးစက်မယ်ဟုတ်ကဲ့ပါကဲပါကြာပါတယ်မင်းတို့အချိန်ဆွဲမိနေအခုချက်ချင်းတာဥက္ကဋ္ဌရင်သွားပြီးတော့အကြောင်းကြားခိုင်းလိုက် Yes ပေါ့ ဟုတ်ကဲ့ပါ ကျွန်တော်ရဲ့ boss တထိန်ဦးကလေးကျော်ကနေပြီးတော့ရွာသူရွာသားတွေကသူ့ပေါ်မှာတင်ရှိနေတယ်ကျင်းစုအကျွေးတွေကိုတထိုင်ထဲနဲ့အပီးအပိုင်အခြေဆက်သွားမဲ့ကျင်းစုဆက်ပွဲကြီးပဲဖြစ်ပါတယ်ခင်ဗျာအော်ကျင်းစုကြီးလို့ခင်ဗျာဟိုကျွန်တော်ရဲ့ရှောက်ပါလိမ့်အရင်ဖတ်ပြပါလားဗျာအော်ပါမင်းကဘာလို့အရင်ဖတ်မှာလဲကွာရှောက်မရှင်းနဲ့အိမ်မှာထမင်းချက်အောင်မင်းမောင်မင်းချက်ခဲ့ပါ ဟုတ်ကဲ့နံပါတ်1ကျွေးရှင်ကိုကျင်ရမယ်ဆိုရင်နံပါတ်1အကျွေးရှင်ကဦးနီတိုးဖြစ်ပါလားဟုတ်ကဲ့ဟုတ်ကဲ့ကိုအဲ့လည်းမဟုတ်ပါနဲ့ဒီမှာဦးနီတိုးက ဦးနီတိုးရဲ့ကျေးဇူးအကျွေးကိုဖက်ပြမယ်ဆိုရင်တော့အင်မတန်မှအံ့ဩဖို့ကောင်းပါတယ်ဒီလိုဒီလိုဒီလိုဟောကျွန်တော်ကိုယ်ဆိုလို့ဗျာဟာမင်းကမနေ့ကလေးကခေါ်တာမင်းကအခုမှသာဟုတ်လားဟောကျွန်တော်ကအခုရွာတဲ့ဘက်မှာလုံးလေးရှိနေတယ်မင်းတို့ကလေးကွာအလုပ်ကလေးကရှိရင်အချိုးအဝါတို့မျိုးပဲဟောအဲ့လိုလည်းမဟုတ်ပါဘူးဗျာဟိုကျွန်တော်လည်းအလုပ်ရှိအောင်လုပ်ရတာပါတချို့ရက်တွေဆိုရင်အလု
တဲ့။အဲဒါဘေးထဲဟောထား။အာစံတို့စီဘူးတက်စင်းနဲ့ခွေးတို့ထမင်းလိုက်ကြွေးရမယ်။အော်အဲ့ဒါကိုကျွန်တော်ဘာလုပ်ပေးရမှာလဲ။ဟာ။မင်းကခွေးတို့ထမင်းကြွေးရမှာပေါ့ကွာ။ငါအဲ့ခွေးပဲခွေးတွေနဲ့အနံ့ကိုငါမခံနိုင်ဘူး။ဘာလို့ခွေးလည်းမချစ်တာဘူး။ဟုတ်ကဲ့ပါ။ဟုတ်ကဲ့လုံမနေနဲ့။ငါအိမ်ရှိမှတင်ကြွေးရမှာမဟုတ်ဘူး။ရွာရဲ့တောင်းရှစ်တောင်းလို့မင်းလိုက်ပြီးကြွေးရမှာ။ရှစ်တောင်းလို့ကြွေးရမှာ။ဟုတ်တယ်။ဘေးထဲအဲ့တိုင်းဟောထား။ဟုတ်ရပါတယ်။လောကကတော့မပေးနိုင်ဘူးကွာ။
ဒါပေမဲ့မင်းခွေးကျွေးတဲ့ကြံတဲ့ခမင်းလေးကိုမင်းလောကဖြစ်ယူသွားဖို့ကွာဟုတ်ဟုတ်ကဲ့ရောက်ပါခင်ဗျာဟိုကုတူလေးရတယ်လို့ပဲလုပ်ပြီးပါမယ်ဟုတ်တယ်မင်းလည်းကုတူရအေးဟိုညနေကြလို့ရှင်မင်းအိမ်လာခဲ့ခမင်းချက်ပြီးတော့ခွေးတွေလိုက်ကျွေးလေဟုတ်ကဲ့ဟုတ်ကဲ့ဒီလိုကျေးဇူးတရားမျိုးကတော့အင်မတန်မှရှားပါပါတယ်ဗျာရှားပါပါတယ်ဟုတ်တာရှင်မင်းအဲ့လိုမျိုးကျေးဇူးတရား
तू खुए चुए खाई में पूरे तुम्हें नहीं आ, वहाँ छोला मिस सारा लिंगा है तो सारा, ऐ लो तू चीज़ मुझे मैंने, ऐ लो मैं तू हो, सांता एक सीज़ बोले, कुछ ठाकुर ने कहा, जिन्हें ना, जिन्हें बाय ना, जिन्हें बाय, के, आलू मो जिन्हें जाए, हाँ जिन्हें बाय, जिन्हें बाय, जिन्हें बाय, के, आलू मो जिन्हें जाए सुई, दूधिया सोशियो पजामा में दूधिया सोशियो आरो ऊचो चाटे बारे में क्या बारे में ऊचो लोग बारे में वाह कंप्यूटर कंप्यूटर ऊचो चाहे जेसू दिया ले तम्यो से वो इंसान से आकाम आ रहा है ऊचो चाहे अभियोटे या लुमा तम्ये चाऊसी माउंटी लुमे ने मटाएंगे तो ये मार มาตัวน่ะครับเออไม่เอาพยาด้วยลุกไล่บาเลยกูบ่คิดจะมาชื่อเลยครับใครมูนี่มาบ่ผัวไม่เอาแต่ลุกเราพุ่มอย่าบ่ขอว่ามล่ะกว่าอ๋อโอเคโอเคอ้าวสุดจะขนาดนี้ต่อเลยป่ะขนาดนี้มึงลงเนี่ยกูไปตัวลุกอ่ะเยี้ยจี้ดิอ้าวสุดเลยต่อเอาเลยอ่ะงาตัวลุกไม่เอาแต่เราจะขอเรางาตัวไล่ไม่แม่นตัวไล่โอเคโอเคโอเคดูดิเนี่ยเอาไปแล้วเยี้ยจี้นี่ปกกูรู้จักบ่ สอดดีเลยตุ๊ดรู้มั้ยลูกกูประสันยาล่ะอ๋อกูประสันไม่มายามาสอดดีเนี่ยเนี่ยนี่ก็บ่ล่ะถ้าสอดดีเนี่ยสอดดีเนี่ยกูครับเอ้ยแม่งาขอได้จองยาတော့จังหวะงากูเดียวดีหยัวพ้นจองมากะทีลาเข้มรู้กว่าโอเคจนเราไล่ออกมาครับงาแม่หลุไปน่ะบ่กูอ๋อเออจนเราไว้แลกูญีญาบีลุไปมาครับเนี่ยวายลุไปมั้ยรู้แลอายอ๋อถ้าสอดจนเราบ่ลุไปมาเลยเอ้ยแม่ลงมาแม่ลุกว่ายังงัวเอ้ยดิล่ะมากว่ายังงัวเอ้ยดิเนี่ยประสันตาช้านน่ะซ
ไอ้เอ๋ยเดี๋ยวเราหูดีชอบตัวลูกพนันดีไปเจอเลยซีจอดได้ชูไปเลยบอกว่าเนาะเออฮู้กับบ้าขมิ้นฮู้กับบ้าเอ้ยไม่งั้นยี่จี้อะไรกูมาเอาไหมเนาะมีพนันดีไปพี่เราเลยจอมอดได้ไปลูกที่เป็นสามเลยเนาะพี่ไม่เป็นไงทุบไปเลยดีเจสุดยาเลยไอ้มาเดินมาอ้าวเราเดี๋ยวเจสุดยาเราไปมาตาเราไปเลยมาตาเราไปไม่เอามาเป็นมาตาง่าคุ้มเชิงที่ต้องมาไปไม่ได้ตัวเราไม่รู้อะไรมาเอาจุยเลยจ้ะไอ้หลวงฮะซาเขาเนี่ยวิ่งในจีบออกมาเอาเดี๋ยวนี้ผู้เจ้าจะเนี่ยจีดูจูบออกมาสิอ่ะแม่เนี่ยไอ้หลวงคุณอาหลวงเอ๋ยตู้เลยแต่ไอ้สีจะบ่งเงินไม่ทำจุยเลยจ้ะจีนได้ละจีนได้ป่ะจ้ะนาทีจีนได้ป่ะจีนได้รู้เดียวจีนได้จ่ายจีนได้จ้ะจีนได้จ้ะจีนได้ชาวลวาชีวจีนยาเบสุยตัดยาเมียวชาวลวาชีฮารุโดนไหนที่บาดเจ็บบาดเจ็บตะซู้ไม่รู้หรอกว่าโดนไหนงามไม่ขึ้นไหนมันดีบ้างเนี่ยติ๊กซี่โดนไหนเชาวลวาพัจจามิสุยโอ้กูซ้อมกูเมียวลีมิวเดเทมันดาเชิงคามาบ่เนี่ยตรงเนี่ยเอ๊ะเนี่ยตัวเนี่ยตัวเป็นงาที่แค่ไม่หนูด้วยจริงนี่ล่ะจนบ่รู้เปียมเลยอ๋อสังเวียนซาเหมี่ยวเปียนนี่อ่ะลาโดเฮ้งาไอ้ตาจีนอ่ะนี่นูลงมาพี่เนี่ยเปลี่ยนแสนนี่พี่อะจ๊ะอ๋อนูไอ้ตาจ้วนติตุเปียนมาล่ะเด้บ่รู้บ่รู้งาไอ้หนอกเพียะนี่เมียจ้วนออกจ้ะรอดิจีฮ้องเลิกเปียนพอจินน่ะอ๋อไม่รู้ก่อนดิฮะนานน่ะย้อนเสียอีหยังบ่รู้แน่เนาะเฮ้งาประสันปูไปมาบ่เฮ้เอ๋ล่ะแกอเมียประสันไปมาวะนี่โห2ซ่าเอาปูไปมาวะฮะงาประสันจอมบ่บ่วะโหไอ้อะไรลุโลชิงเต็งนงนันนี่มาซุโลอะนิโนตวยงาซินซาเนี่ยบาเฮ้ตุนน่ะบิ๊กออกดันจ่าได้หลุจูไม่หลุซับมาดิโหซอดิเอ้ตะแฟกก็ออกดันจ่าไปมั้ยตะแฟกตะมาอาดีวะอลุดิตุรุมาเพิงแกเปียนโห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 
ni ai aku baru dah lupa sama he. Ngaruk syah dah melayang aku sungguh tu aja lo. Ngaruk melayang biang lupa no. Nenunu mah he, nenunu. Ha. Di lau nenso bohai, hou jai ni lom yo mia. Jodoh bosu, kenapa mau kaya de? Ha, aku tak jodoh. Alu mah biang aku kuah. Aje no ang ha. Alu mesi agai mesi cuit tu ni aje. Dia donai file je lewa kali ni. Cuit di sana ya. Biro aje neni jauh kene kene li. Ah, cuma masalah ni pihak. Apa sahaja masih ada cik mak, aku belum yau masalah ni betul ni pihak ni. Cik tu dia apa? Ayo, donai oleh guna belum yau. Sana je AC je bang ni, mungkin beli bapa. Ini donai cina dek tu. Cina barai tadi, cina barai sih. Aku aku hal ni, cuma tadi ni ni mesti dia ambil pihak cik lu. Cuma bapa mila lu je bi, cina ada apa sih? Eh, cuma ni AC si pihak lu, kena hal ni. จะดูสักตัวหรอเดี๋ยวตัวเป็นตัดตัวเสร็จแล้วเจ้าจะขายได้ขนาดนั้นหรือเปล่าเจ้าน่ะหรอเจ้าหุ่นลมโยจิตุสักเป็นปีตัวละเนี่ยเจ้าน่าประตูออกมาจิตุมุติจะมาเจ้าก็ยืนนัวบ้ามาตัวมาจ่าเลยตรงนี้วะกูเชื่อมาหรอปีวันนี้เลยน่าเป็นวันนี้เช่นนี้วะแต่เจ้าน่ากูเจ้ากูยามาเป็นพี่เจ้าเชื่อมาเป็นพี่ เจ้าบอกมาเจ้าสู้สิเลยสุดท้ายเจ้าจะเจอหรือเปล่าเจ้าขนาดนั้นแทบไม่รู้เปลี่ยนจริงนะครับขนาดนั้นมาเห็นแค่แค่พี่ลาเรียกข้าใจเจ้าสิอยู่ร้านนี้ใจเด็ดใจดีต่อมาเจ้าขนาดนั้นรู้เปล่าอะไรเราเจ้าสั่งเจ้าเปลี่ยนไปแล้วอาเยอะกันเลยไม่รู้ละสวัสดีสวัสดี老婆，我多久？早点把钱拿来，把你二娘带回来。我这是做我爹，别管他嘞，你。怎么把老娘来？你我还是做，你我来嘞，把老婆把妈来，把他照顾一下，我姐。妈，都让他表阿哥多少耶？这把老人啊，三五十了，俺奶奶，谁也不知道，怎么不回来？啊，这里是家，你们几户啊？不是你们家的啊？你是哪一家的啊？把他当起来，来谁还当起来？ 你走，你你搞宗教要来嘛？你你怎么表来了嘞？先生，俺也没办法，你不能把我们三五。不要让我玩你嘞，俺老是，俺老来呀，不要命。先生，你先生，我们爹，你先生，我们爹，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 
ခေါ်တာလေးအန်ကေဟမ်ဟိုဘာကိစ္စရှိလဲအော်ဟိုတထဲကြီးဥကရေကျော်ကအန်ကေကိုတွေ့ချင်းလို့တဲ့ဥကရေကျော်ဘယ်ဘယ်မှာလဲအော်ဟိုဟိုခြံထိတ်မှာစောင်းနေပါလားခင်ဗျဟမ်တတိမေဘာကိစ္စများရှိလို့လဲခင်ဗျာအိမ်ထဲကိုကြောက်ပါလားခင်ဗျာအိမ်ထဲတော့ဝင်တော့ပါဘူးဗျာတို့ချာကုတိုးကျော်ကတမျိုးထင်နေပါဦးမယ်ဟိုဒါဆိုလာရင်အကြောင်းလေးသိပြရစီခင်ဗျာအာကျွန်တော်ရွာပြန်ရောက်တော့ဦးလေးနဲ့ကုတိုးကျော်တို့စီဝိုင်းအဆင်မပြေဘူးဆိုတော့ကြားပါတယ်ဒါကြောင့်မလို့ကျွန်တော်တတ်နိုင်သလားဦးလေးတို့လာပြီးတော့အခုညီပေးတာပါတမျိုးတော့မထင်နဲ့တော့ဒါတော့ကုတော်ကျော်အတွက်ရဖို့ပါ။ဟာကျွန်တော်ဦးလေးကိုတခုလောက်တော့ဘုံတောင်းခင်နေပြာ။ဘာများလို့ကွယ်ပြောပါ။ကုတော်ကျော်ကမူလာတဲ့ခါကျရင်စောတီကိုရိုက်တယ်လို့ကျွန်တော်ပြောကြတယ်။အဲ့ဒါနောက်မရက်အောင်ဦးလေးကြားကွယ်ပြောပြပါ။သိကြပါကွယ်။ကျုပ်ပြောပြပါမယ်။ဒါဆိုရင်ကျွန်တော်ကွယ်ပြပါ။ဟာဦးလေး။နောက်လိုအပ်တဲ့ကူညီရှင်လဲချိန်မျိုးကျွန်တော်စီကိုလာခဲ့ပါ။ကိုလေးကိုယ်တိုင်မလာချင်ဘူးဆိုရင်လည်းတင်းတော့ထွက်လိုက်ပါ။ကောင်းပါပြီကွယ်ကောင်းပါ။တရားဥနီတိုးတို့ဒေါ်နိုင်တို့ကူကျော်ကြတော့ဟိုဆိုတာကျုံနဲ့တရွာတဲ့သားတွေပါဗျာ။တယောက်ခက်ခဲတယောက်ကူကြမှာပေါ့။ကဲအခုခင်ဗျားတို့ဖြစ်နေတဲ့အခက်အခဲတွေကိုချုပ်ကူညီပါဗျာ။ဟုတ်ကျေးဇူးတင်လိုက်တာတထေးလေး။ကျေးဇူးတင်လိုက်တာရှင်။ဟုတ်ကျမသမီးလေးတစ်စင်ကသူ့အဖေရှိတဲ့ငွေတွေက
เชื่อมือมีมันเอาเรื่องมือมีมันเอาเนี่ยช่วยผมย้อนในท่าเกิดอะไรสุดหรอคุณตัวพี่อะไรส่งซีว่าอะไรจ้าสุดหรอจะมาพาใครลูกใครมาเลยไม่ติดลูกอาชีพโอ้ยย้อนได้อะจะทำมิกลีดูเลยเข้าใส่เปลี่ยนลูกมาไม่รู้จะปูเลยแต่จะมูจะมาแต่ที่ไม่เอาอากูมีท่าเกิดอะไรอาชีพเขาเดี๋ยวนะแต่ที่เรียกจะเอาเลยตู้ลูกมาไปจะเอาท่าเลยผู้ชัวเล่ากันไม่ใช่ย้อนได้มาเลยย้อนได้ยังพี่นี่ได้เลยแต่ที่ไม่ใช่มาเล่าเลยที่คุณย่าย้อนมา
ုနဲ့တန်တဲ့အလုပ်ကိုရှာပြီးတော့ပြေးလိုက်ပါဒါနဲ့ဟိုတတိလေးကိုကျွန်တော်တစ်ခုလောက်မေးပြရစီမေးပါဗျာဟိုကျွန်တော်တို့ဘောမှာတတိလေးကကုတော့ကျော်နဲ့ပတ်သက်ပြီးတော့ဘာညှိုးတိမှမရှိပါဘူးနော်သူစံစားရင်ရဲရတယ်ဆိုတာကြုံနားလဲပါတယ်ဗျာအခုကြုံစံစားတော့မယ်ဆိုတော့ကြုံတွေရဲဖို့သာပြင်ပြီးတော့ဟိုဒါနဲ့တတိကတော့နော်ဟိုကျွန်တော်မသိတာလေးတစ်ခုလောက်မေးပြရစီခက်ပေးပါဗျာမေးပါဟိုစုပ်ပြတ်နှုံချာနေတဲ့တုံညဘဝနေပြီရွာထွက်သွားပြီဟိုနေ့နှင်းငယ်တွင်မှာအခုလိုချမ်းချမ်းသာသာနဲ့ဘလူးများဖြစ်သွားတာလည်းမသိဘူးဟုတ်ပါရဲ့မင်းတို့လည်းဘုသူတော်ရအောင်ကျုပ်ဘလူးစူးစားခဲ့ရတယ်ဆိုတာလည်းသိရကျုပ်ပြောပြောကျုပ်ဒီရွာနေထွက်သွားပြီးတော့မြို့ကလက်ဖက်ဆိုင်တစ်ဆိုင်မှာတပည့်တို့လောက်ပါတယ်အဲ့ဒီမှာမိုးကုတ်ကိုကြောက်သွားတူးမဲ့လူနဲ့ရင်းနှီးပြီးတော့မိုးကုတ်ကိုကြောက်သွားတူးခဲ့အဲ့မှာပဲကျုပ်ကံလေးကောင်းလာလို့လားမသိဘူးဗျကြောက်အောင်လေပေါ့ဗျာအတူချင်းပြောရင်တော့တလောက်ပါဘူးအားဆိုရင်တထေးလေးကကံညံဝရိယသုံးနာညီပြီးတော့ကံထိုးပြီးတထေးဖြစ်သွားတာပေါ့ဟာပေါ့ဗျာဒါပေါ့အော်ဘောကောင်းလိုက်တာတထေးရဲ့ကဲကဲပါတမီးရဲ့ဟိုတထေးလေးရဲ့တန်ဖိုးရှိတဲ့အချိန်လေးလာသားဖြစ်ကုန်ပါအောင်မယ်ဟိုကျမတို့ပြန်ဝင်ပြပါအောင်ရှင်ဒါနဲ့တထေးလေးကျမကလေးတွေကိုဘယ်တော့အလုပ်ဆက်ဆင်ခိုင်းရမလဲရှင်သူတို့အဆင်ပြေတဲ့အချိန်ကိုကြုတ်ရင်လွတ်လိုက်ပါကျုပ်ဘက်ကအမြင်နဲ့ဆင်တယ်ပါဟုတ်လက်စားအနေနဲ့ရတော့တယောက်ကို300ပေးပါရှင်300မို့နဲလို့မပေါ့ဗျာဟိုကျွန်တော်တို့တက်တက်ပါလေဟိုတစ်လောက်300တစ်ခါမှမရဘူးလို့ကသားသမီးလေးတွေကကောင်းနေပဲပြောရမှာပါဗျာဟုတ်တာပါဗျာဒါပါဒါပါကျွန်တော်တို့ပြန်ဝင်ပြပါဦးအော်ဟုတ်ပါဗျာဟုတ်ပါကောင်းပါတော့ကောင်းပါပြီဒီကအလုပ်သမားတွေကတော့စိန်ပဲဗျာဒီနေ့အလုပ်လာပြီအဲ့ဒီနေ့စားလိုက်တယ်เนาะစိန်ပဲဗျာစိန်ပဲနော်အေးဗျာကျုပ်တို့လည်းတော်တော်အားလာတယ်တတိယဘာမှမခိုင်းတော့ကျုပ်တို့လည်းဘာလို့လို့ပါခိုင်းဟုတ်တယ်เนาะဘာရရလူလဲငါတို့ဘာလုံးလုံးလဲပြီးတော့ငါတို့ဗစက်ထဲရှိလိုက်ပုံရရှောက်ပြောလိုက်တာဟာဒူလိုကြီးတွေကတော့ကျွန်တော်လည်းပြင်းလာပြီဗျာဟောကိုယ်လည်းဘာလို့လဲလုံးလုံးလာဒီနေ့ဆိုတနာပြီတတိယငါတို့မကောင်းတဲ့လူလုံးခတ်တာတနာပြီထုံရထုံပြန်မไอ้ตัวတော့ဘာမှမဟုတ်ဘူးねဗျာဒါပါကျွန်တော်တတိယလေး तू ခိုင်းလို့မလုပ်ရင်စိတ်ဆိုးတာဗျာ तू မခိုင်းလို့မလုပ်ပဲနေတော့ကြိုက်တယ်လို့နေဗျာအပြစ်ကိုမမြင်တာဒါပါငွေရေးချေးရေးတို့လည်းဘာမှမဟုတ်ဘူးကျွန်တော်တတိယရမ်းချမ်းလာတာဗျာငွေ ਉਹ လေးရေလိုတော့မဟုတ်ဘူးရေလိုတော့လားဗျာရေလိုတော့လားတို့လေဗျကျွန်တော်တို့ကျုပ်စီမှာတော့သွားတာဆင်ပြေပါဘာပြပါလဲတထေးရဲ့အပြည့်အောင်လုံးနေသေးပါလေဟုတ်ပါရဲ့တထေးရဲ့ကိုကျွန်တော်တို့ကဘာမှလုံးဆရာလုံးမရှိတော့တထေးကအားနာနေတယ်တထေးကျွန်တော်တို့တစ်ခုခိုင်းပါတော့ဟုတ်ပါရဲ့တထေးရဲ့ဒီကဘာမှမခိုင်းနဲ့ကျွန်တော်တို့လာစားပေးတာကျွန်တော်လာစားရင်အားနာပြီးတော့ကျွန်တော်တို့လုံးထုတ်တယ်မှာဆိုးရင်ဆိုးရင်ပါလေဒါကျုပ်ခိုင်းတာလားခင်ဗျားတို့ကြီးပြူပြူလုံးနိုင်တယ်ဆိုတော့ကျုပ်စီမှာတက်တက်လုံးလုံးရတယ်ဟာလုံးပါပါတထေးရဲ့လုံးပါပဲလုံးပါဟုတ်ပါရဲ့တထေးရဲ့ဟိုကျွန်တော်လည်းမင်းကလေးဆိုပြီးတော့ဒီဘာမှเดี๋ยวคุณเนี่ยคงชี้ซ้อนจนมาแข่งท้าล่ะวะเอาล่ะครับเราเสียไอ้นี่จ้าโอเคทุกสิว่าได้เค้าก็มีแน่ๆเลยลูกตัวใหญ่อายนี้สรเอาเราก็มาแข่งไอ้เที่ยมาจุบบิ๊กแท้มั้ยสวยถ้าเนี่ยดีอ่ะงั้นเนี่ยอู้จ่อจ้าแต่ตาบ่พูดอยู่เนาะโอเคจนพูดอยู่ไม่หวังมาแข่งกันเลยสรโอ้ไปพนักไต่เนี่ยเดี๋ยวว่าพนันไต่เลยสรอ่ะโหตูม้าฤเนี่ยพนันกูพอป่ะงาพนันกูไม่ได้งาแลพนันกูผုံสินยงหลอกสวยงาจินได้เลยเลิกเลยตัดสินแล้วอ่ะสินแล้ว
เบเบลูรัวสโลชิงาพนัดดิเต็งท้ายอยู่เนี่ยบ่ครับชุบไปแล้วพนัดดิบ่ดอกว่าซะสิไปแกงาว่าสโลชิงอยู่มาตัวเมกูรัวมางาอีหลอมดูมาดอกอีมาบ่เอ้ยอกูงาไปได้ลาซาเนี่ยเมงูงาไข่เนี่ยหลอกว่าแต่มาเด้พี่ดอกเข้ามาบ่รู้เลยเมียอุณีรู้ได้งะอยู่เนาะ เดี๋ยวเออไม่ยอมกับว่าใครเขาเลยอ๋อเขาเนี่ยเดี๋ยวกูดูเลยอยากวันเลยว่าเลยลูกง่ายไปเดี๋ยวอาซาจุ่ยไปอ๋อเข่งจ้องไปเลยโอ้แต่ที่เอาต้องมาคุยทั้งหลายเลยมึงไปหาแต่ว่าลูกแท้ลูกชุดเลยคุยง่ายมวยมาไม่ล่ะกว่ากูว่ากูดูเลยอยากวันเลยว่าไปอารมณ์ชั่วเลยมาชีเลยคุยเลยคุยเล่นคุยเงี้ยเด็กงงงูง่ายชิมาในเรื่องสุดที่จะจุ่ยมากว่า เออจำไม่มาก่อนเนี่ยคุยเรื่องซีจอดันเนี่ยไปยังไหมเออจำไม่มาก่อนเนี่ยคุยเรื่องซีได้ไปยังไหมวะเออน้องส่งคุยแต่สิ่งนี้ไอ้ที่คุยแต่เนี่ยมีชาบีอ๋อส่งไปยังไงที่ว่าอารมณ์ว่าสุดลุ้นเลยเมียพี่อะคุยว่าสาจุยใครเนี่ยคุยได้สาวมันอาสาอ่ะแต่กูไม่อยากให้ที่มาของงูมันสาต้องเนี่ยมาดิที่ลาจ่าเลยมันเนี่ยว่ากูค่ะ จะรู้บ้างเนี่ยโดนไอ้ตัวมีแต่เสียงเนาะนี่เราทำอะไรเขาไม่รู้อ๋อเขาบีนี่เราคุยตัวเลยยาต้องแต่เลยยาใจเลยนั่นตัวมีพี่ไหนเนี่ยรู้ตัวนี่ว่าใครโอเคบ้าแล้วแหละแต่ที่ตีน่าเสียไหมล่ะเสียอ๋อไม่เสียเลยอ่ะงาเราสรุปสิ่งนี่โน้ยยาไอ้น่าช่วยเขาเล่นเล่นเสร็จจิ๋ว เสียบีกันอ่ะไอ้เราสรุปสิ่งนี่ไม่อะไรกูนี่ว่าไปเนี่ยลาซาเจอปงเดียดปงเล่าไปเอาไปนะถ้าเล่นนี่ลูกชิมาลูกบ้านเนาะอาชิมาเลยกูได้ชิลงนี่กันเลยมาไม่ติดทีเป็นเงินลาซาเลยทีลงเนี่ยแจมมาเลยถ้าคุณเราเชียร์ก็ดีมาเลยครับสมารุ่ยทีลูกเล่าเดี๋ยวสุดแล้วช่วยเรียนรู้มันตีภาษีเนาะโอ้ฮัลโหลฮะนี่ลูกโตมาบ้านเราไม่ใช่ใช่ปะเอ้ยช่วยเรียนรู้มันตีภาษีเนาะ จะมาเอาเนี่ยด้วยไม่ใช่นักขู่เสียลูกเพี้ยบีลูกว่ามีอยู่ยาวหลาเลยนอกจากว่าที่ว่าเดียร์เนี่ยพาลูกยังมาถอยเดียร์เลยดูไม่ทายคุยจะแบบนี้ซาดูดีซาดซาจะมาเอาลูกไม่มาไม่เว้นเนี่ยจ้าตัวไอ้เนี่ยเราจะดูซาจริงจ้าแล้วรู้จริงจุด พาลูกลูกเข้าใจสินะแค่ตัวตัวตัวก้าวเงินหมดแล้วมั้งจะมาทำอะไรไม่ก้าวแต่มาเนี่ยมาเองง่ายเลยสิท้าก้าวเงินลุยจะรู้ไหมจะมารู้สิช่างตัวจ๋าก้าวเลยบ้าจังยาเล็กซาดีซาดีซาดีน่ารักมากว่ะ สวัสดีว่าเรื่องอะไรนี่เป็นไรโอ้ข้าไม่รู้เป็นอะไรเจ็บเช่นนี้ฮะเลยผมเรื่องอะไรนี่ตัวเราไม่ยิ้มบุหรี่ใช่ไหมเจ้าตัวเวลาเกี่ยวกับกูมาเลยยันเราได้ยังเชียวฮะเรื่องอะไรเจ้าตัวเวลาเกี่ยวกับเราไม่ยิ้มบุหรี่เลยกูมาเราละจะมาเนี่ยมาเก้ามาเสียไม่ตัวหู นี่เขาหน้าเรียนเขาแรงงานไม่ดีวะงานยัดเอาจริงต้องเวจังอ่ะทุกข้าวไปเช่น
这把你们搞那么多呢，没事嘛，多呢没。哈，你我大外路漂亮了，多外里啊，多。哎，哎呦，我那什么漂亮的？哦，连俺看漂亮了，看漂亮。我帮张小，我的朋友，我那什么的鬼，我找不到的鬼，我找。漂亮的呀，看别人都没有叫我，但他弄累死了了，我把路了漂亮的。好嘞，看别人阿哥记住了，不要再忙。阿哥不需要，阿哥不需要。 开门啊！我好到家偷饭来了么啦？你来你搞的，我给你啦！这把子干掉了，这把老子没用，没用你啊！你来给你来什么？你给我把路偷饭来了，没给你么不好？你不能给我搬家，你来没？好嘛，你还没搬路。别提。 路路吧，路路路吧，哈！毛站路的路下吧呗，走路咱们下不边，毛站慢慢路个。哎呀，你快抓路，快抓我！路高的呢，撞到能接上的。 哎，那没弄你阿哥，业绩的都没啥，看下去。没事没事吧？那些都扫地的都快要命了，不光多叫你三年了，没弄你。哎呀，扫地呢？多叫不行吗？哎，我帮着也算了，比比也要行不行？谁家嘛？你讲多了，你太牛。 你讲都在对。呀呀，那我，没弄我，那一面那我们明天要上班的话，啊，没好搞呀，就业绩的给他，把业绩的给他了，现在我那不一样，我看见了，我居然啥人也搞的呀，我忘记接了，没弄着表来面了，没挂，表来面了，叫都没呀，看没啊？ 怎么样？都没见着钱多嘞，钱。走路过来走路屁股也得踢到下嘛。啊，我过得踢啊！怎么样路？现在代表走路看见了，看见了不？哪吒刚被了。对啊，没来没有啊？代表不了嘞。你不在嘞？我起码来搞出来。我居然找来出来没地了。找他妈逼啊！你起码计较一路两，那一讲哎，好的，我过走路也生有计了。怎么样？起码地啊？差点。啊，俺老来路怕走。看俺老来走路，你看嘛不？ 交到老人，交到这些代码了，俺看见看人家把票子没得了嘛，交到这些嘛，特别他妈的，伢医院，这招标来人来搞的，这都是伢们自家来搞的，对没？对没？ 你说，没搞的来了嘛？得交了。 多少对面的兵，那把我，你想玩的话，你试试你的手段嘛。你看我们那个干家的，你看你的，先多动一下啊！我老子三幺的，我叫木有的，你看你变哪了？丢哪里？别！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 别
จ๋าเลยตรุสุสุบ่เปียหุบดิจนเราก็ตุตุเว่ผิดปูบ่ตู้เอจองจนเราก็ก้องๆติเลยดอกก็อย่าสั่นจิบบาเลยดิเนี่ยตะโจมาบลูมาซินเยตั้วมาดูไม่ทินอะเลยอู้ต้อจ่อหลูๆมูซินเยตั้วไล่ดาเลยดิแกอตันเวก็ยาบ่กว่าบาดิพี่รอกันซุไล่บ่มาเลยจี้อูบ่ติปิ่มมามานี่ได้หมูเปี่ยวจ๋าพี่ตู้เงินเด้ก็ปอกพี่เตยอะเลยลูกเปียหุบบาดิหุบตะแกอตันเวก็ยาซาดิอีบาแกเปียพี่รอเลยจี้อูนี่ แต่ว่าลงเนี่ยไข่เป็ดตรงเนี้ยหลุดหลุดမျိုးจ้ะเลยชั้นต่อตาเลยอู้กระดิจ่อหลุดหลุดမျိုးเนาะตัดผิดเลยเนี่ยอ๋อเตียสุดาพี่มาชั้นเสียมันไม่รู้จนรู้ปะวินจิมาดิอีนี่ครับถูกต้องเนาะเอ๊ะโหมาตะทีเล่ล่ะนี่ตั้วจ่อเลยครับโอเคเดี๋ยวๆๆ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 
Kau dah jauh sahaja. Jauh kan tu bisu. Jauh. Oh, di sini. Bukan jauh, easy jauh dia. Bukan jauh. ใช่ไหมใช่ไหมมีอะไรเงี้ยโอ้ไม่ต้องสิเราอะไรหรอกนี่ครับเนี่ยมาเนี่ยเท่าไหร่จะโน้ตที่จะสู้เรียบร้อยในลายเดียวกันตรงนี้บัวนี่ติดพิพิธเลยจะมีอะไรจูซ่าลายกันครับเข้ามาเลยก็เอ้ยอะไรอะมองยังจูซ่ามุ่งเจ้าอะกูส่วนยังตรงนี้ชิมันติดมีอะไรยังไงกันบ้างอะไรด้วย กูมีบาร์เลยก็เลยลีซ่าบาร์เลยโอ้กูเอี้ยพี่ออกมาสูมาชิเกอร์อะไรมาสูมาเจ้าบ้านอ๋อเจ้าบาร์เลยอุลี่อ๋อกูโดนจ่อยนายกิสาตัวเลยคงจะสิ่งที่อารมณ์เจ้าตาวิบาร์เลยจ่อยบาร์เลยนะที่สุดที่นั่งมือว่าอุลี่อ่ะอุลี่เนี่ยจะเอาเนี่ยตัวเองนี่มาบอกนะอ๋อจะเอาอุลี่อยู่ยี่จีเด็กกิสาตัวเนี่ยเดี๋ยวมีเดียสิอุลี่อะไรข้าใจ ก็ไม่กูดีนายบีอุลากี้บ้างไหมเฮ้เนี่ยอะไรตัวนี้เนี่ยพันนี่ตายนะมาปีหลอกมาปีสุดแต่ที่ยังเอาตู้พันนั่งคุยเอาบ่งตายดิฮะพันนั่งก็คุยเอาบ่รู้ละเอ็งอะไรนี่รู้ไหมมาตีลุงอ่ะตัวมีละโอ้ตู้เบี้ยละที่พันนั่งเปียงเนี่ยตายไปเลยคุยเอาโกปองตายใครนะอะตัวนี้คุยเอาบ่อะตีบ้างฮะอะไม่จังสอนละเนี่ยเบี้ยว่าสูนี่ แต่ให้เนื้อเส้นเบี้ยละเส้นเบี้ยบ้าอู้ค่ะแต่ตะลุงปลาอะไรจีดีแล้วเนี่ยมันอาคุมาอันนี้ก็ตีอยู่เลยซาซาลูกเชนัวสูรุเชนิวฮะจะไปลูกน้องทำไมซาลูไม่เอาอู้ค่ะโอ้ล่ะอ๋อคุยเสียลาบังคุยเสียคุยเสียอะไรทุกตัวทำมาเส้นเบี้ยตรงไหมคุยซาลูจุยอะไรแต่เนี่ยเอเซ่เว้ยไม่รู้ที่รู้ว่าฮะอ๋อลูกก็คุยซาจุยอยู่เนี่ยปีละมันหมดอ่ะ เนี่ยเป็นอะไรคุยยี่เล่ชูบีอะไรปีนตั้งเลยชาบีอะไรกูที่กองนั้นรู้เนี่ยเป็นเฮาอู้ตะขาเรื่อยเจ้าลูกเชียนใหญ่เนี่ยกองนี้เลยปากเลยกูส่วนนี้โอ้งาข้างหน้ากูคุณลุงกูอยากเชียร์ใกล้อะไรอยู่เว้ยใจคุยเป็นเยอะกว่าพี่มาลองช่วยยังไงเอ้ยกว่าแต่ที่อย่างงาลูกต้องยอมเนี่ยก็เลยได้เชียร์แล้วมันตีเนาะเอ้ยตัวงาลูกมาเล่าไปทารอเลยตัวก็เลยสาเชียร์แล้วงาลูกแค่เรามาบอกฮะฮะเฮ้ยเอ็งน่าเป็นกับอาจารย์จ้าเล
เอ้ยมาเลยคุยดูปีจะชูไปเอาอ๋อบัวบัวตะแกอูเน่แลเมียนไล่บาเปนเนาะอืมๆๆมาอู้อะไรล่ะฮะอ๋อวะนี่นี่จะเจอเอ้คู่เวอเปลี่ยนตัวบ่รู้ยะอูเล่นๆเนาะคุณน่ะเน่กันบ่รู้ อ่าอันนี้กันมีเปลี่ยนตัวไม่เยอะหรอกวะโอเคอ่านาเสียไว้
ยาบาลเลยยาบาลเลยโอ้ที่จะไปมาเลยจะนอนเลยไปเอาลูกดีเชี่ยวเนี่ยเนี่ยไปโอ้โตโจเอ้อาตัวกิจจะมาลาบีได้เอาขึ้นหรือเปล่าเนี่ยเนาะยิ้มจีบออกไปยาบาลเลยตัวกันจะมาดูว่าดูพันลีตัวอะไรไปโอ้เจ้าตัวมีลีเลยวิจิตรตัวอะไรหรือมาเราบ่เข้าใจบ่เปล่าที่โตโจสุดแล้วก็ว่าเอ็มมันทำไม่ได้ยี่จีขันเลยลูกนั่นมันจะมวยเลยอ่ะวิจิตรเส้นเลยเอ็งเลยกูตีตัวไปสุดแล้วเลยไปวิจิตรตัวอุดรแล้วยาวอะไร ตอนนี้บางทีได้ยินรู้เลยโอ้มองตัวเนี่ยอ๋อโอ้ที่ลีโอมองกันดีจ้ะโคลูอะไรอะไรอย่างเงี้ยนั่นแหละเฮ้ยล่ะโอ้ตัดที่เลยจะต้องพามาอะไรตัวเนี่ยอ๋อมีรู้พามาช่วยรู้มาบ่าวโอ้ไปพิจารณาชีวิตโคพิจารณาก่อนพิจารณาบ่าวเปล่าเขมียรู้อะไรเขมียรู้เว้ยแม่เนี่ยนั่นมันดีหรอที่จะจูดเห็นเชื่อมันดีหรอต้องมาตะโคเรียนตัวตัวตัวในวันนี้เชิญรู้ว่าเขมียรู้ว่าในเดือนสิ้นเดือนสั้นๆแค่จะรู้ เนี่ยนี่กูดูว่าแบบนี้เนี่ยเชิงตัวที่ขายมาเนี่ยมาเจ้าที่ขายมาบุกูว่าขอเบี้ยละไอ้ตัวขอเบี้ยละมาบุกูเว้ยเขาตัวพาเลยเปล่ากูต้องมีเลี้ยวกูเชิงที่ตัวมีแต่สิ่งที่เราไม่สุดเลยเจ้าเนาะมาจากเงี้ยเจ้าเนี่ยเล็ดใจอยู่ลากเงี้ยไม่สุดเลยเจ้าขอเบี้ยละเฮ้ยล่ะถ้าทุ่มเงินอะไรจะได้ไหมเปล่าเจ้ามาดูขยันรู้ว่ากูเชิงมาเลยเย็นนี่เนี่ยดูตัวเขาดูดีมีความรู้เนาะเด็กแก่เจ้าดูอีเจ้าดูอีเด็กแ
ไม่ค่ะๆๆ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 ๆ
ဟုတ်လားဟာတော်တော်တော်ပါလေအခုတော့ပြောမှာလားအော်မဟုတ်ပါဘူးဟိုအမီလေးအခုချိန်မှာစိတ်ပင်မလူမှဖြစ်နေတော့လေဟိုနောက်တပတ်ဆယ်ရက်လောက်ကြာမှပြောပါလားဟာခင်ဗျားတို့ကလည်းဗျာတပတ်ဆယ်ဆိုနောက်ကြာတာဗောဗျာဟိုကစိတ်ပြောင်းသွားရင်ဘယ်လိုလုပ်မလဲဟိုနေ့ရက်တော့ကြာရင်လာပြောမှာဗျာနော်အေးပါခွဲအေးပါခွဲမောင်ရတော့ပါပဲဒီလာတော့ပြန်လိုက်မှာနော်ဟုတ်ကဲ့ဟုတ်ကဲ့အော်ရတဲ့လာခဲ့ဦးဗျာကျုပ်တို့ဒါမလို့ပါကြာပြီလေဗျာလည်းပြင်နေကြာပြီဟုတ်လားဟုတ်ကဲ့ဟုတ်ကဲ့မင်္ဂလာဝတ်အကျိုးရောဗျာနော်ဟုတ်ကဲ့ဗျာဟုတ်ကဲ့ဟုတ်ကဲ့တီချင်းတရားဆိုတာတတော်ကိုကြောက်စရာကောင်းတာပဲဗျာနော်။ဒါကြောင့်လို့လေရှေ့လူကြီးသူမတွေပြောခဲ့တာဗျာ။နေ့ညပြောက်တယ်။အဲ့စကားတတော်မှန်တာ။ဒါပေါ့ဗျာဒါပေါ့။ဒီမလဲမထူးဆန်းနေတာဟုတ်။ခုတီရတဲ့ပုဂ္ဂိုလ်နှစ်ယောက်ကလည်းသမီးယောက်ကမှနှစ်ယောက်စလုံးကငွေကြိုက်ပြီးတော့တီရတယ်ဆိုတော့အင်မတန်ကိုထူးဆန်းနေတယ်ဗျာ။ဒါတော့ဗျာသူတို့ကအထုံပါလာကြတော့ဗျာ။ဒါပေါ့ဗျာ။ဒီအချိန်မှာဒီကံနဲ့တေးရမယ်ဆိုတဲ့လူကဒါမျိုးနဲ့ပဲတေးတာနော်။ဟုတ်တယ်ဟုတ်တယ်။ဘာပြောဗျာ။တေးရတူကတေးသွားပြီဆိုတော့ပြောမှဆိုတော့တပူချင်းွားတာပေါ့ကျုပ်ကတော့ဗျာကြံခဲ့တဲ့စောတီဝတနာတာဘာစောတီနေမှာကလင်းရသေးအဖေရစုပ်ဆိုတော့သူ့ကဗျာဘယ်ကလူဖြစ်နေပါဗျာဒါပေမဲ့လောကကြီးမှာနေတယောက်တည်းရှိတယ်ဆိုပြီးတော့အာမငင်းနေတော့မနေသားမှာရှိတယ်ဆိုတော့ဘယ်မှာမင်းလဲတကယ်ပြောတာပါအနေနာမှာတသက်လုံးရှိနေမယ်ဆိုတော့နေရုံပါငါတုံညဘဝကနေအခုလိုဖြစ်အောင်ကြိုးစားလာတာနေကြောင်ပါမဟုတ်အခုလိုလာအောင်ပြရကျေးဇူးတင်ပါတယ်ဒါပေမဲ့ငါနေဘဝရချင်နေပါဗျာဘလို့ပဲခြားခြားပါဆိုသည်တုံညဆိုတဲ့ဘဝတော့နင့်ပေါ်မှာထားခဲ့တဲ့စိတ်တရားအခုချိန်ထိမပြောင်းလဲသေးဘူးဆိုတာနေရှုံပါအခုချိန်မှာငါဒါတွေမပြောသင့်ဘူးဆိုတာမသိပါနဲ့နေအားငယ်နေမှာဆိုလို့ငါဆက်ပြီးပြောပြရစီပါလေ
你要顾钱也傻逼了，得得龙少少大便子下。啊，多巴罗啊！哎，这个太不要玩了，这家路叫你得多玩。你那个人你要叫，说话的要留意工地的呀，都罗的可能拿来比较麻烦。你那，阿姑阿表的是家里，底下生啥病啊？我做送票去吧。เฮ้ยเฮ้ยพระฤาษีเต็งหรอบ่าวเต็งมาเลยกว่าเนาะพระฤาษีไต่ได้กูเนี่ยลงจันทร์ดิโหแม่มาเจ้ามาบี้จังบ่บอกกว่างาได้คุยซะบ่จุยอ่ะดิบ่เอ๊ะน่ะสู่เลยบ่าลุเปลี่ยนมาเลยดีมาพระฤาษีไต่โอ้แม่เล่นลุเสร็จลุบ่โหเมนูอะไรกว่าเปลี่ยนซอเปลี่ยนไล่ดอกบ่กว่าอลุ่นน่ะเราไม่กล้าอูล่ะทําไมทีนี้งาเราไอ้เหี้ยจิได้แต่ยอมเม้เด้บ่เป็ดดุเลยอ้าเทนเนาะซอดีเทนน่ะฮะเอ้ยอะหล่าขึ้นไหนเน
ดาสุยงารู้อะเลาะเนี่ยผิดหมดมั้ยพี่เนาะอ๋อซ้อดิอ่ะงารู้ติยาได้ตาจินนี่เหรอเราไม่ผิดหรอกป่าวค่ะดาสุยเนี่ยงารู้ดีลงลงเนี่ยตุติบาไม่รู้หรอกอ๋อติเหรอแหละติบ่ฮะว่าผิดมาแล้วฉี่จ้องไม่บาแน่เหรอฮะเอ้ซ่าดาซ่าไล่ดอซ่าดาซ่าไล่ดอบาเปล่าล่ะเลยโหตัวตัวมาสิเมียๆตัวรอโหลบอกดาตะเทียงาไม่ได้เรียนนี่โตตั้วมั้ยเนี่ยงาก็เปล่าให้ไล่ดิโหไอ้อะสุมีอะไรอีกล่ะเนี่ยงารู้เปล่าเนี่ย
เมียอ่ะงาเรื่องอะไรอารมณ์เนี่ยมางาด้วยงาสีวายด้วยยังกูยงจีเสียชาอากูอะไรดูดีกว่าแต่เมื่อกูไม่เปลี่ยนสักการะงาด้วยมองข้างเนี่ยแต่ทุยแต่เกลียวว่าบีอยู่เลยอ่ะข้างเนี่ยข้างมาเลยมาไอ้ดอกเป็นสักการะ จุดสีดวงสีดวงที่ใครเนี่ยจุดดาวดวงจีก็ใช่เอาไปเอาโบกมาเป็นยังไงคู่ที่เนี่ยจุดเนี่ยในยอดตีเยี่ยมสีดวงจีก็ ไอ้ชี้เจ้าชี้ดูเรื่องสกายงาออกมาไม่เปลี่ยนเลยงาเราไม่ได้ชี้มางาชูดีใจเลยเราจะดูดีว่าอะไรมีอายุโคตรช่องโคตรเนี่ยทุกคนยอมชาเลยไม่ได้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 ไม่
Thank you.
Hanya itu. Menurut ngah lu semua buat rujuk ni apa? Tanah ni pisah macam apa? Tanah ni pisah macam apa? Hei, kami ada dengan bapa mertua jenuh. Menurut saya, tadi ugri joshi mah. Menurut saya, okey, hobi ini letak dia. Kau cuma kena lah aku. Ngah lu terlalu kau ni lumiu orang mah. Jenuh lu dia. Hanya itu le. Tanah ni dicari jangan. Tidur buang mungkin ya ulu, jauh naik aku. Aduh, ngau kujin sahdi atau jo, ini lebih aja aku. Di mana le? Anirah le, awira, esui madoai, cutuye tuh dahye, terjadi pito ama aku. Ma, kujin mak melayu bama alita aja jom sih jo. Ini, pilih melalu tauman jira aku. Nasu dah, cawlu ramu. Jalur mian lu. ก็ไปอาทุกจูซาลาลูกผู้หลงเอาเนี่ยเปลี่ยนมาแต่เจ้ามือลูกอาเช่พอดีอะโซดีเลยผู้พี่ก็คือยูไซจ้าบ้าลูกอาทุมาจ้าเจ้าเลยแต่ทุกที่พี่อาเช่พี่เจ้าเนี่ยก็แต่เจ้าเนี่ยผู้พี่ผู้พี่อาเช่พนักเตะกูได้ไปตลอดมิวพอดีโซดีอะพนักเตะกูเลยได้ไปพี่อาเช่เนี่ยโซดีเองดามาเจ็คเข็มมาไอ้ที่เองดาวจูบี้อ่ะแต่เช่นเดียวกัน ก็ดีเพราะว่าเจ้าพูดจะไม่จูดาลาเจ้าดีหรอกก็แบบนี้เจ้าน่าสอดีสอดีเยอะแต่ไม่สูงใช่ไหมก็ไม่สูงสักหรอกจะเปลี่ยนใจจากมือสอดีแล้วเช่นไหนสอดีกูว่าสอดีอยู่เชื่อมือมีมือเราเล่มมือมีมือเราท้าเจ้าหรอกก็ไม่รู้จูดาลาเป็นอะไรบ้ามาไม่รู้ป่ะเนี่ยกูน่ามาเป็นนะกูจะเจ้าดู กูรันคือสุดยอดจีจังหวะเกี่ยวกับพี่บ้าพูดอะไรรู้ยี่ดีเนี่ยเดี๋ยวสามีรอมีบุญจังดาวเองโอ้สอดีอะโอชดเฮียสอดีรู้อะไรดาวคุยไปละเข้าไปละยัดฟังสอดีทีนี้กูรู้เนี่ยว่ามีเงาลาบุญยาตาสาบุญสอดีอะไรอะสาเจ้าหนึ่งว่าเจ็บนะ Yes,
ซอดิซอดิอ่ะซีนาเนี่ยจุ้ยเลยဆိုလို့ရှိရင်လေစိတ်ဆိုရင်တော့ကိုကပြုံးပြုံးလေးနဲ့ပြောချလိုက်ပါဟုတ်တယ်ဘာဖြစ်နေမဟုတ်ပါရှင်ဟောဘာမဟုတ်တာမှလည်းဆိုသူရယ်ဆိုသူကိုကအဲ့လိုနေချစ်တယ်ဆိုတာတက်သူပြတယ်ဟဲ့အော်ဆိုသူဆိုသူကိုကိုရိုးရိစာခိုးပြည့်တဲ့ညာပြောပြခဲ့တယ်ဒါဆိုတော့ပြောင်းချစ်မဲ့သူရယ်အကြောင်းဆိုသူမှတ်မိတယ်မှတ်မိရယ်ဆိုရင်စပြီးပြောပြရော ตัวสวยโหเมียวเนี่ยซื้อกองอยู่ตรงว่าอนาคตก็ยังไหนล่ะป่ะเอียจีเนี่ยสั่นเลยเสร็จไปอ่ะตู้จิตตู่สุราตู้บ่าล่ะเนี่ยนามเหมือนแล้วจ้าอยู่บ่าไม่รู้เด้ต้นนุดรวยละมาตู้อสวยโหผุบไปแล้วอัตตกูว่าฉုံนี้สิแกอ่ะฉิดลูกบ่ซอดิราตัวเป็นเปลี่ยนออกขึ้นแต่นอกเดียวก็ไม่ตัดตัดเมียมาเนี่ยสะขึ้นเนี่ยเฉยมา ตู้เอ็ดชุดตัวเมยตีราเมยมาเนี่ยสะบี้รอสิ่ไม่ไก่มาเนี่ยรอดิสึกโหชုံไปไล่เลยตู้เอ็ดชื่ออยากไปกูตะตะเอ๋สุราเนี่ยเมยตีราเนี่ยสกาวนักขันไปรอตู้เอ็ดจินบัดจี้โหปังเงินตะป่วยตะบอทาไปรอเมยมาปิดไล่แต่ญาอัจฉะยินเตยาอไสขันไปรอเตยบ้วยเหมือนกันเอ้อล่ะเนี่ยตู้ชุดตัวชุดลงไปหมดล่ะ การเมืองเรื่องชุดเด็ดชุดเดียวแต่มันมีอยู่ด้วยอ่ะกูเองก็ซีซั่นยังไม่จัดได้เลยนอกจากว่าเราคุยกันไปกูเนี่ยยืนตรงเนี่ยอาเจาะใครเนี่ยเมย์อุตส่าห์เนี่ยสกาวน้าถอดไปแล้วตู้บัวเอ็งเนี่ยตู้อัตตะกูว่าสะเทือนตัวไปไอ้รู้เว้ย กูได้ยาสูบเปลี่ยนชุดเด็ดตัวเดียวผิดพบซอดิเยฮอลิอสิทธิ์ทําไมอ่ะซาบโอ้เจ๋งเลยซอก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 ซ
怎么了？怎么了？我不想死了，我不会再把你放。哭哭，别哭。
ပြန်လာလီနူမြို့ဘူးတော့လေပြန်လမ်းမတိနိုင်မီ